From the composer of the Malak Rama musical, Edwin Elia, and one of our most cherished poets, Yosep Bet Yosep, comes a joint venture, regarded by historians as one of the greatest and earliest surviving works of literature dating back to 2100 BC. We present you the epic tale of Gilgamesh, an Assyrian musical. Join us for an in-person interview with host Fred Elia as we sit down with the two principals of this project as we discuss their efforts in bringing to life this epic tale. ܫܠܡܐ ܥܠܘܟܘܢ ܓܫܩܢ̈ܐ ܡܘܚܒ̈ܐ، ܐܢܐ ܝܘܢ ܦܪܝܕ ܐܠܝܐ، ܩܒܘܠ ܡܫܝܢܐ ܩܐ ܟܠ ܒܢܝ̈ ܐܘܡܬܝ ܥܠ ܕܐܗܐ ܬܦܩܬܐ ܡܢ ܬܪܝ ܐܘܡܢ̈ܐ ܓܢܒܪ̈ܐ ܕܐܗܐ ܐܘܡܬܢ. ܐܝܬܠܝ ܩܘܒܠܛܝܒܘܬܐ ܡܢ ܦܪܣ ܚܙܘܐ ܕܐܬܘܪ، AMB Satellite، ܩܕ ܐܣܣܐ ܝܗܒܘܢܐ ܩܬܢ ܘܗܡܫܐ ܒܝܢܐ ܣܢܕܢ̈ܐ ܐܕܟܐ ܐܘܡܢ̈ܐ ܘܐܕܟܐ ܦܘܠܚܢ̈ܐ. ܝܠܗ ܚܕ ܐܝܩܪܐ ܩܬܝ ܕܡܓܕ، ܣܒܒ ܐܢܝ ܬܪܝ ܐܘܡܢ̈ܐ ܕܘܙܘܬܐ ܝܢܐ ܚܒܪ̈ܘܬܝ، ܘܐܬܝܐ ܝܢܐ ܠܐܟܐ ܦܘܩܕܐ ܝܢܐ ܥܡܢ ܩܕ ܫܪܟܝ ܥܡܢ ܚܕ ܦܘܠܚܢܐ ܪܒܐ ܓܢܒܪܐ ܩܕ ܫܘܪܝܘܢܐ، ܘܒܛܠܒܐ ܡܢܘܟܘܢ ܩܕ ܩܒܠܝܬܘܢ ܒܫܝܢܐ ܩܐ ܐܪܚܢ ܪܒܝ ܝܘܣܦ ܒܝܬ ܝܘܣܦ ܘܡܝܩܪܐ ܐܕܘܝܢ ܐܠܝܐ. ܒܫܝܢܐ ܐܬܝܬܘܢ ܬܘܪܘܝܢܬܘܟܘܢ ܥܠ ܕܐܗܐ ܚܘܪܙܐ. ܡܢ ܩܕܡ ܐܙܠܚ ܠܩܕܡܐ، ܒܛܠܒܐ ܡܢܘܟܘܢ ܩܕ ܩܒܠܝܬܘܢ ܒܫܝܢܐ ܩܐ ܐܪܚܢ ܡܘܚܒܐ ܪܒܝ ܝܘܣܦ. ܗܘܝܬ ܒܣܝܡܐ ܡܝܩܪܐ ܦܪܝܕ. ܫܠܡܝ ܒܕܪܝܐ ܝܘܢ ܥܠ ܒܢܝ̈ ܐܘܡܬܝ ܘܫܢܬܐ ܒܪܘܟܐ ܝܘܢ، 6766، ܐܝܬܠܝ ܗܝܒܝ ܒܬ ܗܘܝܐ ܚܕܐ ܫܢܬܐ ܡܢܬܝܢܬܐ. ܒܣܝܡܐ ܡܝܩܪܐ ܐܕܘܝܢ. ܒܣܝܡܐ ܦܪܝܕ، ܐܢܐ ܙܐ ܫܠܡܐ ܒܕܪܝܐ ܝܘܢ ܩܐ ܟܠ ܒܢܝ̈ ܐܘܡܬܝ ܣܘܓܘܠ، ܫܢܬܐ ܚܕܬܐ ܬܪܝܬܐ ܒܪܘܟܐ ܝܘܢ، ܘܗܪ ܗܕܐ ܗܘܝܬܘܢ ܒܣܝܡ̈ܐ ܐܚܬܘܢ ܘ AMB Sat، ܦܪܣ ܚܙܘܐ ܕ AMB Sat، ܩܐ ܕܐܗܐ ܦܘܪܣܐ ܕܝܗܒܐ ܠܗ ܩܬܢ ܩܕ ܗܡܙܡܚ ܩܐ ܒܢܝ̈ ܐܘܡܬܢ ܒܣ ܕܐܗܐ project. ܒܣܝܡܐ ܪܒܐ. ܐܕܘܝܢ، ܩܐ ܕܐܢܝ ܦܪ̈ܨܘܦܐ ܩܕ ܟܐ ܝܕܥܝ ܠܘܟ ܘܩܐ ܕܐܢܝ ܦܪ̈ܨܘܦܐ ܩܕ ܠܐ ܝܕܥܝ ܠܘܟ، ܗܘ ܦܘܠܚܢܐ ܬܢܚ ܒܘܫ ܝܕܝܥܐ ܡܢ ܕܝܘܟ ܝܗܘܐ ܩܨܬܐ ܕܡܠܟ ܪܡܐ. ܘܐܢܬ ܗܘܝܬ ܗܘܐ composer ܕܐܗܐ ܩܨܬ ܩܐ ܕܐܗܐ musical، arranger. ܝܥܢܝ ܬܢܚ ܟܠ ܚܕ ܡܢܕܝ ܩܕ ܐܝܬ ܗܘܐ ܠܗ ܐܣܘܪܐ ܒmusic ܕܡܠܟ ܪܡܐ، ܐܬܐ ܠܗ ܡܢ ܬܚܡܢܝܬ̈ܐ ܕܝܘܟ. ܐܗܐ ܩܨܬ ܝܗܘܐ ܚܕ ܬܠܬ ܫܢ̈ܐ ܩܕܡ ܐܕܝܐ. 2012. ܘܝܗܘܐ ܚܕ ܦܘܠܚܢܐ ܩܕ ܡܓܕ ܐܢܐ ܒܚܫܒܢ ܕܗܘܝܐ ܦܝܫܢܬܐ ܓܘ ܬܫܥܝܬܐ ܕܐܬܘܪ ܘܒܝܠ ܕܐܢܝ ܐܘܡܢ̈ܐ ܦܝܫܐ ܕܟܝܪܬܐ ܐܝܟ ܚܕ revolutionary work ܓܘ ܬܫܥܝܬܐ ܕܝܢ. ܐܝܢܐ ܡܢ ܫܢܬܐ 2012 ܗܠ ܐܕܝܐ، ܚܙܝܐ ܚܕܟܡܐ ܦܘܠܚܢܘܟ، ܐܝܢܐ ܒܥܝܢ ܩܕ ܓܫܩܢ̈ܐ ܬܢܝܬ ܡܘܕܝ ܫܘܠܢ̈ܐ ܒܝܬ ܥܒܕܐ ܘܦܪܝܫܐܝܬ ܐܢܝ ܝܘܡܢ̈ܐ ܡܘܕܝ ܫܘܠܐ ܥܒܕܬ. Yeah, sure. ܐܚܢܢ ܫܢܬܐ ܕ2012 ܐܝܟ ܕܐܡܝܪܘܟ، ܩܕܡܝܬܐ musical, modern musical ܩܕ ܝܗܘܐ ܒܠܫܢܐ ܣܘܪܝܝܐ، ܟܬܝܒܐ ܠܝ ܥܠ ܫܥܪܐ ܕܡܢܚܐ ܕܪܒܝ ܗܢܝܒܠ ܐܠܚܣ، ܘܦܠܚ ܠܢ ܕܐܢܬ ܓܢܘܟ ܙܡܪܘܟ، ܐܢܬ ܝܘܬ ܗܘܐ ܡܠܟ ܪܡܐ ܬܡܐ. ܪܒܐ ܫܬܒܘܪܢ ܩܕ ܐܝܬ ܗܘܐ ܠܝ ܚܕ ܣܗܡܐ. ܐܝܬܐ ܡܢ ܬܡܐ ܬܦܝܩ ܠܢ ܪܒܝ ܝܘܣܦ، ܗܘܝܐ ܠܢ ܚܕ ܬܦܩܬܐ ܣܒܒ ܐܝܬ ܗܘܐ ܠܝ، ܠܙܡ ܐܝܬ ܗܘܐ ܠܝ ܗܝܪܬܐ ܩܐ ܒܘܬ ܫܥܪ̈ܐ ܘܐܢܝ bridges ܩܕ ܠܙܡ ܝܗܘܐ ܒܪܚ ܗܘܐ ܠܗܘܢ ܒܝܠ ܙܡܪ̈ܝܬܐ. ܐܢܐ ܛܠܒ ܠܝ ܡܢ ܪܒܝ ܝܘܣܦ ܚܕ collaboration ܥܒܕ ܠܢ ܡܘܝܕܠܐ، ܪܒܝ ܝܘܣܦ ܚܕ narrations ܡܘܠܚܡ ܠܗ ܓܢܗ، so narrations ܡܠܟ ܪܡܐ ܝܠܗ ܕܪܒܝ ܝܘܣܦ، ܐܝܢܐ ܫܥܪ̈ܐ ܕܙܡܪ̈ܝܬܐ ܝܢܐ ܕܪܒܝ ܗܢܝܒܠ ܐܠܚܣ. ܗܪ ܡܢ ܬܡܐ ܫܘܪܐ ܠܗ ܐܗܐ ܦܘܠܚܢܐ ܘܗܘܐ ܠܢ ܚܕ project ܐܚܪܬܐ ܫܘܪܐ ܠܢ ܐܢܐ ܘܪܒܝ ܝܘܣܦ، ܩܕ ܝܗܘܐ ܗܕܘܪܚ ܗܘܐ ܚܕ music ܩܐ ܩܛܠ ܥܡܐ ܩܕ ܗܘܐ ܠܗ ܩܐ ܒܢܝ̈ ܐܘܡܬܢ، ܩܕ ܚܪܘ، ܩܕ ܒܐܬܝܐ ܝܗܘܐ، ܝܗܘܐ ܫܬܘܪܐ. ܒܫܡܐ ܕ، ܐܝ ܥܕܢܬܐ ܝܗܘܐ ܫܡܗ ܩܛܠ ܥܡܐ، ܫܡܐ ܕlyrics. ܐܝܬܐ ܫܘܪܐ ܠܢ ܦܘܠܚܢܐ ܚܙܪ ܥܠ ܕܐܝܢ، ܘܐܝܬܐ ܚܪܬܐ ܗܘܐ ܠܗ ܚܕ ܬܚܡܢܬܐ، ܐܚܢܢ ܒܦܠܓܐ ܕܦܘܠܚܢܚ ܗܘܐ ܥܠ ܕܐܝܢ، ܝܥܢܝ ܚܕ ܙܡܪܬܐ ܟܬܝܒܚ ܗܘܐ، ܚܪܬܐ ܗܘܐ ܠܗ ܚܕ ܬܚܡܢܬܐ ܐܚܪܬܐ، ܫܘܪܐ ܠܢ ܥܠ ܕܐܝܢ ܦܘܠܚܢܐ، ܩܕ ܝܗܘܐ ܩܨܬ ܓܠܓܡܫ. ܕܘܙ. ܐܗܐ ܩܨܬ ܓܠܓܡܫ ܡܢ ܬܡܐ ܫܢܬܐ ܕ، ܐܕܝܐ ܗܡܙܘܡܚ ܫܢܬܐ 2013. ܐܚܢܢ ܫܘܪܐ ܠܢ ܦܘܠܚܢܐ ܥܠܗ، ܚܕܟܐ ܟܠܝܠܐ، ܕܪܐ ܐܡܝܪܗ suite ܦܘܪܩܐ ܠܢ، ܩܕ ܫܡܗ ܝܠܗ ܣܬ ܦܟܘܡܐ. ܣܬ ܦܟܘܡܐ، ܪܒܐ، ܗܝ، ܐܝ suite perform ܗܘܐ ܠܗ ܓܘ LA ܫܢܬܐ ܕܥܒܪܗ، ܩܐ memory ܕ genocide ܩܕ ܗܘܐ ܠܗ، 100 ܫܢ̈ܐ memory ܕ genocide. ܘܒܚܪܬܐ ܐܕܝܐ ܕܘܪܐ ܐܚܢܢ ܓܠܓܡܫ ܩܕ ܟܬܒܚ ܠܗ ܘܦܪܩܚ ܠܗ ܘ as a project ܥܒܕܚ ܠܗ، ܠܐ ܝܠܗ ܐܚܟܝ ܚܕ CD. ܥܕܢܐ ܗܡܙܘܡܚ ܒܙܐ ܕܐܗܐ artistic work ܬܢܚ ܝܠܗ ܚܕ project، ܠܐ ܝܠܗ ܐܚܟܝ ܒܨܡܢܬܐ ܕܚܕ CD. ܫܪܘܝܐ ܝܠܗ ܒܒܨܡܢܬܐ ܕܚܕ CD. ܚܪܬܐ ܐܠܗܐ ܟܕ ܡܘܕ ܡܢ ܓܢܗ ܟܡܨܐ. ܪܒܐ ܐܝܬܢ ܦܫܩܢ ܠܗܘܢ ܩܬܘܟܘܢ، ܪܒܐ by-products ܒܕ ܗܘܝ ܠܗ، ܪܒܐ ܫܘܠܢ̈ܐ ܦܪ̈ܝܫܐ ܦܪ̈ܝܫܐ ܟܐ ܥܒܕܐ. ܐܝܬܪ ܩܡܘ، ܝܥܢܝ ܡܘ ܓܘܪ ܙܪܝܥ ܠܗ ܬܚܡܢܬܐ ܕܓܠܓܡܫ؟ ܣܒܒ ܐܚܪܢܐ، ܩܐ ܕܐܢܝ ܓܫܩܢ̈ܐ، ܓܠܓܡܫ ܝܠܗ ܗܝ ܩܨܬ ܟܡ ܥܬܝܩܬܐ ܓܘ، ܠܐ ܐܚܟܝ ܬܫܥܝܬܐ ܕܓܢܢ، ܓܘ ܬܫܥܝܬܐ ܕܕܘܢܝܐ، ܒܘܫ ܥܬܝܩܬܐ ܡܢ ܐܚܕܬܐ ܓܢܗ ܕܘܙ ܪܒܝ. ܡܥܢܝܐ ܡܘ ܩܡܘ ܐܗܐ ܩܨܬ ܡܘ ܓܘܪ ܐܬܐ ܠܗ ܗܝ ܬܚܡܢܬܐ ܩܕ ܪܒܝ ܕܐܟܝ ܝܠܗ ܦܠܚܚ ܥܠ ܕܐܗܐ ܩܨܬ ܕܓܠܓܡܫ؟ ܪܒܐ ܐܢܫ̈ܐ ܐܗܐ ܟܬܒܐ ܟܬܝܒܐ ܝܢܐ، ܪܒܐ ܐܢܫ̈ܐ ܙܐ ܦܝܠܡ̈ܐ ܙܘܪܙܐ ܝܢܐ، ܗܠܒܬ ܠܐ ܚܕ ܫܘܠܐ ܪܒܐ، ܝܥܢܝ ܓܢܒܪܐ، ܐܝܢܐ ܓܘܪܒܐ ܝܢܐ. So ܐܕܝܐ ܒܥܝܢ ܝܕܥܢ ܡܘ ܓܘܪ ܐܬܐ ܠܗ ܠܐܝܬܘܬܐ. ܕܘܙ ܝܠܗ ܐܗܐ ܬܚܡܢܬܐ ܕܓܠܓܡܫ ܗܘܝܬܐ ܗܘܐ ܦܝܫܬܐ ܝܠܗ ܝܗܒܠܬܐ ܩܐ ܕܝܢ ܡܢ ܓܒܐ ܕ Assyrian Aid Society، ܐܝܬ poet Mesopotamian Night. ܬܡܐ ܩܪܪ ܝܗܘܐ ܫܪܚ ܗܘܐ ܠܗ ܫܘܠܐ، ܐܝܢܐ ܠܐ ܥܠ text ܕܪܒܝ ܝܘܣܦ، ܐܝܢܐ ܝܗܘܐ ܥܠ text ܕܪܒܝ ܐܕܝ ܐܠܚܣ، ܒܒܐ ܕܡܢܚܐ ܕܪܒܝ ܗܢܝܒܠ ܐܠܚܣ. ܗܘ text ܐܢܐ ܫܩܝܠ ܠܝ ܩܪܐ ܠܝ، ܐܝܢܐ ܣܒܒ ܝܗܘܐ ܬܪܓܡܬܐ ܡܢ ܩܨܬܐ ܕܓܠܓܡܫ ܩܕ ܝܗܘܐ ܒܠܫܢܐ ܕܦܪܢܣܝܐ. ܐܝ ܪܒܝ ܐܕܝ ܐܠܚܣ ܬܘܪܓܡܐ ܗܘܐ، ܐܝܬ ܗܝ ܬܪܓܡܬܐ ܠܐ ܝܗܘܐ ܗܘ ܡܢܕܝ ܩܕ ܒܫܪܬ ܦܠܚܬ ܒܝܗ. ܝܥܢܝ ܓܘ musical ܦܠܚܬ ܒܝܗ. ܝܠܗ ܣܒܒ ܬܪܓܡܬܐ ܠܐ ܝܠܗ ܗܝ ܩܨܬ، ܚܕ ܥܕܢܐ ܐܢܬ ܬܪܓܘܡܬ ܚܕ ܡܢܕܝ، ܚܕ ܥܕܢܐ ܗܪ ܗܘ ܡܢܕܝ ܐܢܬ ܓܢܘܟ ܕܘܬ ܦܫܘܩܐ ܩܨܬ. ܐܝܕܢ ܦܫܘܩܐ ܝܘܬ، ܐܝܬܠܘܟ ܒܘܫ control ܥܠ rhymes، ܝܥܢܝ ܟܝܘܠܐ، ܟܠ ܐܢܝ ܒܘܫ control ܕܘܙ ܝܠܗ. ܐܝܢܐ ܐܝܕܢ ܥܒܕܐ translations، so ܠܝܬ ܗܘܐ ܠܗ ܗܝ ܟܝܘܠܐ ܒܕܗܘ ܦܨܠܬ ܩܕ ܒܫܪܢ ܐܢܐ ܡܦܠܚܢܗ ܩܐ ܚܕ musical. ܒܠܟܐ ܕܗܘܝܐ ܗܘܐ ܚܫܚܬܐ ܩܐ ܚܕ opera، ܐܝܢܐ ܚܒܪ̈ܢܐ ܙܐ ܪܒܐ ܟܬܘܢ ܝܗܘܐ، ܩܐ ܕܝܝ at least ܟܬܘܢ ܝܗܘܐ، ܟܐ ܡܨܝܬܘܢ ܩܪܝܬܘܢ. ܐܝܢܐ ܠܐ ܝܗܘܐ ܒܥܝܐ، ܐܢܐ ܣܒܒ ܣܘܕܝ ܟܕ ܝܗܘܐ ܗܘ ܐܢܫܐ ܕܝܬܝܒܐ ܝܠܗ ܡܫܡܘܥܐ ܝܠܗ ܫܘܠܝ، ܘܓܢ ܦܪܡܝ ܠܗܘܢ ܚܒܪ̈ܢܐ. ܗܘ ܡܢܕܝ ܩܕܡܝܐ ܓܘ visual music ܕܐܗܐ ܝܠܗ ܗܘ ܫܘܠܐ ܕܐܢܐ ܥܒܕܘܢ. ܝܠܗ ܝܢ ܗܘ picture ܩܕ ܒܚܙܝܐ ܝܘܢ، ܝܢ ܗܘ ܚܒܪܐ ܩܕ ܒܫܡܥܐ ܝܘܢ. ܗܘ ܡܢܕܝ ܩܕܡܝܐ ܐܘܢ ܠܗ. Music ܕܝܝ ܐܚܟܝ support ܥܒܕܘ ܠܗ. ܚܕ ܐܘܪܚܐ ܝܗܒܠܗ ܩܕ ܐܗܐ ܚܒܪܐ ܒܘܫ ܨܦܝܝ ܦܪܡܬ، ܒܘܫ ܨܦܝܝ ܡܛܐ ܠܢܬܘܟ. ܝܢ ܗܘ picture ܩܕ ܒܚܙܝܐ ܝܘܬ، ܐܕܝܐ film ܗܘܐ ܝܢ ܗܘܝܐ ܚܕ ܛܠܬܐ، ܝܥܢܝ theater. ܐܝܕܢ ܬܐ ܗܘ ܒܘܫ ܗܝܘܪܐ ܝܠܗ ܩܬܘܟ، ܒܘܫ ܝܕܥܬ ܡܘ ܥܒܪ ܠܗ ܒܕܗܝ ܐܚܘܠܬ ܕܒܚܙܝܐ ܝܘܬ. ܐܝܬܐ ܐܢܝ ܐܝܬ ܗܘܐ ܚܕ ܣܪܝ ܟܬܪܐ ܘܩܬ ܕܝܗܘܐ، ܐܝܬܐ ܐܢܐ ܐܡܝܪܗ ܛܠܒ ܠܝ ܡܢ ܪܒܝ ܝܘܣܦ ܩܕ ܗܝܪܝ ܚܙܚ ܟܡ ܣܒܒ ܡܕܪܙܚ ܠܗܘܢ ܐܢܝ ܒܚܦܨܠܗ ܩܕ ܦܠܚܚ ܥܠ ܕܐܗܐ. ܐܚܪܢܐ ܫܘܪܐ ܠܗ ܡܕܪܘܙܐ ܪܒܝ ܝܘܣܦ ܗܘܐ ܠܗ ܒܟܬܒܐ ܣܡ ܒܘܫ ܪܒܐ. ܐܚܪܢܐ ܛܠܒ ܠܝ ܡܢ ܪܒܝ ܝܘܣܦ، ܐܡܝܪܝ ܐܚܪܢܐ ܟܐ ܕܘܟ ܒܟܬܒܐ، ܪܒܝ ܐܚܪܢܐ ܓܢܘܟ ܟܬܘܒ ܠܗ. ܐܝܬܐ ܡܢ ܬܡܐ ܬܚܡܢܬܐ ܒܪܐ ܠܗ ܩܕ ܫܘܪܐ ܠܢ ܐܣܝܪ ܒܟܬܒܐ، ܝܥܢܝ ܪܒܝ ܝܘܣܦ ܒܟܬܒܐ ܐܢܝ ܙܡܪ̈ܝܬܐ، ܫܘܚܝܬ̈ܐ ܬܢܚ، ܘܐܢܐ ܡܚܕܘܪܐ ܥܠ ܙܡܪ̈ܝܬܐ، ܐܝܢܐ ܒܚܕ ܠܫܢܐ ܒܘܫ ܦܫܝܛܐ، ܩܕ ܒܘܫ ܦܪܡܘܝܐ ܝܘܬ، ܘܐܗܐ collaboration ܩܕ ܐܝܬܢ ܓܘ ܟܬܒܬܐ ܕmusical، ܩܕ ܐܗܐ musical ܪܒܐ ܪܒܐ ܒܘܫ ܨܦܝܝ ܝܠܗ ܓܘ ܕܐܗܐ ܩܕ ܝܣܘܪܐ ܕܚܒܪ̈ܢܐ ܒmusic، ܪܒܐ ܒܘܫ ܫܦܝܪܬܐ ܝܠܗ ܡܢ ܡܠܟ ܪܡܐ، ܐܝ ܢܙܪܬܝ ܝܠܗ. ܐܝܢܐ ܒܠܟܐ ܚܕܟܡܐ ܓܫܩܢ̈ܐ ܠܐ ܣܙܓܪܝ ܡܢܗ. So ܪܒܐ ܒܥܝܢܐ ܡܠܟ ܪܡܐ ܐܝܬܢ. ܒܣܝܡܐ ܪܒܐ. ܐܝܢܐ ܟܠ ܫܘܠܢ ܓܗ ܗܘܐ ܟܡܐ ܦܨܘܠܝܬ̈ܐ ܒܘܫ ܨܦܝܝ ܡܢ ܕܗܘ ܫܘܠܐ ܩܕܡܬܐ. ܡܠܟ ܪܡܐ ܐܢܐ ܪܒܐ ܐܝܬܠܝ، ܝܥܢܝ ܟܐ ܫܒܗܪܢ ܒܕܗܘ ܫܘܠܐ ܕܥܒܝܕܘܟ. ܠܐ ܝܠܗ ܐܚܟܝ ܕܝܝ، ܟܠܗ group ܩܕ ܥܒܝܕܐ ܠܗ Mesopotamian Night، ܐܗܐ ܫܘܠܐ ܚܙܝܐ ܠܗ. ܐܗܐ ܦܘܪܣܐ ܕܩܕ Mesopotamian Night ܝܗܒܐ ܠܗ ܩܕ ܐܗܐ ܫܘܠܐ ܚܙܢ. So، ܐܢܐ ܐܝܬܠܝ ܛܥܢܬܐ ܕܡܢܬܐ ܡܢ Mesopotamian Night ܩܕ ܐܗܐ ܦܘܪܣܐ ܕܝܗܒܘܢ ܩܐ independent artists ܐܝܟ ܕܝܝ ܩܕ ܫܘܠܐ ܡܚܙܝ ܠܗ. ܕܥܪܚ ܥܠ ܓܠܓܡܫ، ܐܝ ܨܘܪܬ ܒܝܠ ܚܒܪܐ ܘmusic ܒܘܫ ܪܒܐ ܝܠܗ ܣܒܒ ܟܬܒܢܐ ܕܘܠܗ ܕܦܢܝ ܝܬܝܒܐ. ܗܝ ܐܚܪܢܐ. ܗܡܙܘܡܐ ܓܘ ܕܗܝ case ܕܪܒܝ ܗܢܝܒܠ ܐܠܚܣ، ܠܝܬ ܗܘܐ ܠܝ ܐܢܐ ܪܒܝ ܗܢܝܒܠ ܐܠܚܣ ܕܦܢܝ ܩܕ ܬܢܝ ܗܘܐ ܚܘܒ ܐܗܐ ܚܒܪܐ ܗܕܟܐ ܥܒܕܐ. ܝܢ ܐܢܐ ܙܐ ܠܐ ܡܨܢ ܚܒܪܐ ܘܫܚܠܦܢ ܠܗܘܢ. ܣܒܒ ܐܘ ܕܦܝܫܐ ܝܠܗ ܟܬܝܒܐ ܠܐ ܝܠܗ ܕܘܙ ܚܒܪܐ ܫܚܠܦܬ. ܩܐ ܒܘܬ ܗܕܐ ܐܢܐ ܐܝܬ ܗܘܐ ܠܝ ܒܘܫ ܟܬܢܘܬܐ ܟܬܒܬܐ ܥܠ ܕܗܘ ܚܒܪܐ، ܐܦܢ ܚܕܟܡܐ ܥܕܢܐ ܠܐ ܝܗܘܐ ܗܘܝܐ ܒܘܫ ܪܒܐ ܟܬܘܢ. ܩܐ ܒܘܬ ܗܕܐ ܗܘܐ ܠܗ ܡܝܩܪܐ ܡܪܣܠ ܓܘܙܦܣܘܢ، ܪܒܐ ܗܘܝܪ ܠܗ ܩܐ ܕܝܝ ܣܒܒ ܗܘ ܐܝܬ ܗܘܐ ܠܗ ܪܒܐ ܝܕܥܬܐ ܒܙܐ ܕܐܗܐ style، ܘܟܬܒܐ ܕ ܡܠܟ ܪܡܐ ܐܢܐ ܩܪܝܐ ܝܘܢ ܡܢ ܟܬܒܐ ܕܡܪܣܠ ܓܘܙܦܣܘܢ، ܒܘܨܡܢ ܗܘܐ. ܐܝܬܐ ܐܝܐ ܝܠܗ ܩܘܪܒܝܘܬܐ ܕܬܪܝ ܓܢܬ̈ܐ ܩܕ ܒܬ ܝܗܒܢ collaborate ܥܒܕܢ. ܐܕܝܐ ܝܢ ܪܒܝ ܝܘܣܦ ܐܡܪܐ ܐܝܐ music ܠܐ ܝܠܗ ܠܢܬܝ ܨܦܝܝ ܒܐܬܝܐ. ܝܢ ܐܢܐ ܐܡܪܢ ܪܒܝ ܝܘܣܦ، ܐܗܐ ܚܒܪܐ ܪܒܐ، ܝܐ، ܐܗܐ ܚܒܪܐ ܓܗܐ ܫܚܠܦܚ ܠܗ، ܝܢ ܐܗܐ ܡܢܕܝ ܐܢܐ ܬܚܡܘܢܘܢ ܠܐܟܐ ܟܐ ܡܨܚ ܚܕ ܡܢܕܝ ܐܚܪܢܐ ܡܬܚ ܫܘܦܐ ܕܐܗܐ. So ܝܠܗ ܪܒܐ tight collaboration. ܩܐ ܒܘܬ ܗܕܐ ܕܐ music ܒܟܬܒܘܚ، ܩܐ ܕܝܝ ܫܘܠܝ ܒܘܫ ܗܣܢܝܐ ܗܘܐ ܠܗ، ܐܝܢܐ music ܒܘܫ ܫܦܝܪܬܐ ܙܐ ܦܠܛ ܠܗ. ܣܒܒ ܚܒܪ̈ܢܐ ܐܚܪܢܐ ܝܢܐ ܕܘܦܣ ܐܚܢܢ ܒܥܝܚ ܝܢܐ. ܝܥܢܝ ܬܪܘܢܬܢ ܝܠܗ collaboration. ܩܐ ܒܘܬ ܗܕܐ. ܪܒܝ، ܐܢܬ ܦܝܫܐ ܝܕܝܥܐ ܩܐ ܪܒܐ ܫܘܠܢ̈ܐ. ܐܢܐ ܚܕ ܒܣܗܡܐ ܕܓܢܝ ܟܐ ܛܥܢܘܟ ܐܝܟ ܚܕ ܟܬܒܐ، ܚܕ historian، ܝܥܢܝ ܡܥܢܝ ܪܒܐ ܫܘܠܢ̈ܐ ܐܢܬ ܒܘܫ ܥܒܕܬ ܓܘ ܡܬܚܐ ܕܐܢܝ ܟܡܐ ܫܢ̈ܐ. ܦܪܝܫܐܝܬ ܩܐ ܛܘܦܣܐ ܐܝܟ ܐܕܒܢ ܡܘܕܟܪ ܩܐ ܣܝܛܘ ܕܪܢܐ، ܩܐ Mesopotamian Night Project. ܘܒܘܫ ܐܢܢܩܝܬܐ ܐܢܐ ܒܚܫܒܢ، ܝܥܢܝ ܚܕ ܒܣܗܡܐ ܕܓܢܝ، ܟܬܝܒܐ ܕܚܒܪ̈ܢܐ ܕܪܘܡܪܡܐ. ܢܚܐ ܪܒܝ ܢܒܘ، ܪܒܐ ܨܦܝܝ ܚܒܪ̈ܘܬܐ ܝܬܘܢ ܡܘܝܕܠܐ، ܘܡܘܝܕܠܐ ܙܐ ܐܚܢܢ ܒܝܢ ܝܗܘܐ ܝܘܡܢ̈ܐ ܓܘ choir ܕܢܝܢܘܐ. ܐܝܢܐ ܡܥܢܝ ܐܗܐ ܝܠܗ، ܐܢܝ ܫܘܠܢ̈ܐ ܥܒܝܕܬ ܩܡܘ ܩܘܒܠܘܬ ܛܠܒܬܐ ܕܐܕܒܢ ܩܕ ܫܪܟܬ ܥܡܗ ܘܦܠܚܬ ܥܠ ܕܐܗܐ ܩܨܬܐ ܕܓܠܓܡܫ؟ ܣܒܒ ܠܐ ܐܡܪܢ، ܨܠܡܢܬܝ ܐܢܐ ܝܠܗ ܩܕ ܚܕ ܫܘܠܐ ܪܒܐ ܟܬܘܢ ܝܠܗ، ܝܥܢܝ ܙܚܡܬ ܝܠܗ ܩܪܝܬܐ ܕܐܢܝ ܩܨܬ̈ܐ ܘܚܪܬܐ ܒܚܒܪ̈ܢܐ ܕܓܢܘܟ ܡܠܚܡܬ. ܘܐܢܝ ܩܨܬ̈ܐ ܙܐ ܠܐ ܝܢܐ ܟܡܝܠܐ، ܠܐ، ܝܥܢܝ ܚܕܟܡܐ ܡܢܕܝܢ̈ܐ ܛܠܝܩܐ ܝܢܐ ܓܘ، ܐܝܬܪ ܚܪܬܐ ܓܪܓ ܐܢܬ ܓܢܘܟ ܒܬܚܡܢܬܐ ܕܓܢܘܟ ܐܢܝ ܗܝܪܬ ܘܩܨܬ̈ܐ ܝܣܪܬ ܒܥܒܕܐ ܠܗ. ܩܡܘ ܩܘܒܠܘܬ ܐܗܐ ܫܘܠܐ؟ ܬܚܡܢܬܐ ܝܠܗ ܥܠ ܬܢܚ ܢܛܪܬܐ ܕܠܫܢܐ. ܒܘܫܝܘܬܐ ܕܐܗܐ generation، ܬܢܚ ܩܐ ܝܘܒܠܐ ܕܝܠ̈ܐ ܒܢܬ̈ܐ ܕܝܢ ܕܐܕܝܐ ܒܩܝܡܐ ܝܢܐ. ܡܢ ܣܒܒ ܠܝܬܠܢ ܡܕܪ̈ܫܝܬܐ، ܒܘܫ ܪܒܐ ܠܫܢܐ ܐܬܘܪܝܐ ܒܝܠܦܐ ܝܢܐ ܡܢ ܓܘ ܙܡܪ̈ܝܬܐ. ܐܢܝ ܙܡܪ̈ܐ ܕܝܢ ܗܘܝ ܒܣܝܡ̈ܐ ܒܕܐܢܝ ܙܡܪ̈ܝܬܐ، ܚܕܟܐ ܦܝܫܐ ܗܘܝܢܐ ܪܒܝ ܩܐ ܕܐܢܝ ܝܠ̈ܐ ܒܢܬ̈ܐ ܕܝܢ. ܐܝܢܐ ܐܢ ܚܕ ܙܡܪܬܐ ܗܘܝܐ ܗܡܙܡܢ ܢܘܟܪܝܐ ܓܘܗ، ܝܢ ܗܡܙܡܢ ܠܐ ܦܝܫܐ ܕܘܙ ܬܪܘܨܐ ܬܒܝܬܐ ܬܡܐ، ܗܘ ܝܠܐ ܙܥܘܪܐ ܒܝܠܦ ܠܗ ܗܪ ܗܕܟ ܕܝܠܗ. ܕܐܢܐ ܓܘܪܒܢ ܪܒܐ ܐܢ ܓܢܘܟ ܥܠ ܒܠܘܟ ܝܠܗ ܓܘ ܕܘܡܢܝܐ ܕܢܝܢܘܐ. ܕܘܙ. ܒܘܫܝܘܬܐ ܕܙܡܪ̈ܝܬܐ ܕܪܒܝ ܢܒܘ ܩܕ ܡܠܚܘܡܐ ܝܗܘܐ، ܦܝܫܐ ܝܢܐ ܟܬܝܒܐ ܒܚܕ ܠܫܢܐ ܬܡܝܙ ܕܘܙ ܨܦܝܐ. ܕܘܙ. ܐܝܬܐ ܐܢܝ ܙܡܪ̈ܝܬܐ ܐܝܡܢ ܕܦܪܣܐ ܝܗܘܐ ܥܠ ܡܢܕܝܢ ܒܘܫ ܡܚܘܒܐ ܝܗܘܐ. ܐܢܐ ܟܐ ܡܚܒܢ ܐܢܝ ܙܡܪ̈ܐ ܕܝܢ ܙܡܪ̈ܝܬܐ ܝܗܒܝ ܠܗܘܢ ܩܐ ܚܕܟܡܐ ܐܢܫ̈ܐ ܩܕ ܝܢܐ ܒܝܕܥܝܐ ܠܫܢܐ، ܩܕ ܨܦܝ ܠܗܘܢ ܩܬܝܗܝ. ܒܘܫ ܫܦܝܪܐ ܒܬ ܗܘܝ. ܐܝܬܐ ܡܝܩܪܐ ܐܕܒܢ ܐܝܡܢ ܛܠܒ ܠܗ ܡܢܝ، ܓܘܪܒ ܠܝ ܬܪܝ ܢܛܪ̈ܘܝܬܐ ܠܐܟܐ ܐܝܬܢ. ܚܕ ܠܫܢܐ ܒܢܛܪܐ ܝܘܚ، ܚܕ ܚܩܝܬ ܡܬܠܬܐ ܒܢܛܪܐ ܝܘܚ. ܐܢܐ ܥܡ ܢܚܐ ܕܢܝܢܘܣ ܐܗܘ ܐܝܬ ܗܘܐ ܠܢ ܡܘܫܚܬܐ، ܡܘܫܚܬܐ ܗܡ ܒܩܪܝܐ ܝܘܚ ܗܘܐ ܓܘ ܚܕ ܬܢܚ ܟܢܘܫܝܐ ܕܥܠܡܐ، ܡܚܘܒܐ ܝܗܘܐ. ܐܝܢܐ ܐܝܡܢ ܕܚܙܐ ܠܢ، ܒܛܠܒܐ ܗܘܐ ܡܢܢ ܩܕ ܒܨܡܢܚ ܗܘܐ ܠܗܘܢ، ܝܥܢܝ ܗܘܚ ܗܘܐ ܡܘܬܒܐ ܥܠ ܐܘܪܚܐ ܕܟܬܒܐ، ܐܝܢܐ ܒܨܘܪܘܬܐ ܕܝܕܥܢ̈ܐ ܕܠܫܢܐ ܐܬܘܪܝܐ ܒܨܘܪܐ ܝܢܐ. ܪܒܐ ܚܕܟܡܐ ܐܢܫ̈ܐ ܒܩܪܝ ܗܘܘ ܠܗܘܢ. ܬܘܚܡܢܢ ܡܬܚ ܠܗܘܢ ܥܠ ܙܘܠܩܠܐ، ܡܫܡܥܚ ܠܗܘܢ ܒܩܠܐ ܕܓܢܢ، ܡܫܡܥܚ ܠܗܘܢ ܩܬܝܗܝ. ܚܙܐ ܠܢ ܐܗܐ ܐܘܪܚܐ ܒܘܫ ܦܠܚ ܠܗ. ܐܝܬ ܐܝܡܢ ܕܡܝܩܪܐ ܐܕܘܝܢ ܛܠܒ ܠܗ ܡܢܝ ܩܐ ܩܨܬܐ ܕܓܠܓܡܫ، ܣܘܙܓܪܝ ܩܕ ܗܡ ܕܗܘܢ ܗܝܘܪܐ ܩܐ ܚܡܝܬܐ ܕܢܛܪܬܐ ܕܚܩܝܬܐ ܕܓܠܓܡܫ، ܗܡ ܕܗܘܢ ܗܝܘܪܐ ܩܐ ܡܝܩܪܐ ܐܕܘܝܢ، ܗܡ ܒܘܫܝܘܬܐ ܕܝܠ̈ܐ ܒܢܬ̈ܐ ܕܝܢ ܩܕ ܐܝܐ ܡܬܠܬܐ ܠܐ ܝܢܐ ܡܛܝܐ ܥܠܘܗ ܩܕ ܩܪܝ ܠܗ، ܝܢ ܗܘܝܬܐ ܝܠܗ ܒܠܫܢ̈ܐ ܦܪ̈ܝܫܐ. ܪܒܐ ܐܢ ܟܬܒ̈ܐ ܠܐ ܡܨܝ ܐܙܠܝ ܛܒܥܝ ܡܫܟܚܝ ܠܗܘܢ، ܒܣ ܒܘܫ ܨܦܝܝ ܝܠܗ ܐܚܢܢ ܗܕܪܚ ܠܗ ܩܬܝܗܝ، ܡܬܚ ܠܗ ܥܠ ܬܢܚ audio، ܕܐܙܠܝ ܒܫܡܥܝ ܠܗ، ܗܡ ܕܗܘܝ ܡܬܠܬܐ ܒܝܕܥܝܐ، ܗܡ ܕܗܘܝ ܠܫܢܐ ܡܢ ܓܘܗ ܒܝܠܦܐ، ܗܡ ܙܐ ܗܘܝܬܐ ܝܠܗ ܚܕܐ ܗܝܪܬܐ ܩܐ ܕܐܢܝ. ܪܒܐ ܫܦܝܪܬܐ ܬܚܡܢܬܐ. ܪܒܝ، ܣܦܪܬܐ ܕܒܢܝ̈ ܐܘܡܬܢ ܡܘ ܓܪܓ ܗܘܝܐ ܡܢ ܦܪܡܝܬܐ ܕܚܒܪ̈ܢܐ ܕܐܗܐ ܩܨܬ؟ ܐܢܬ ܡܘܕܟܪܘܟ ܩܕ، ܝܥܢܝ، ܐܢܝ ܚܒܪ̈ܢܐ ܗܕܐ ܡܠܝܘܙܝܬ، ܡܠܚܘܡܝܬ ܩܕ ܗܘܝ ܡܦܪܡܢ̈ܐ. ܐܝܢܐ ܩܐ ܛܘܦܣܐ، ܝܠܗ ܪܒܐ ܩܘܪܒܐ ܗܪ ܥܠ ܕܗܘ ܠܫܢܐ ܩܕ ܐܚܬܢ ܗܡܙܘܡܚ ܐܕܝܐ؟ ܝܢ ܚܕܟܐ ܚܕ ܕܪܩܐ ܒܘܫ ܥܬܝܩܐ ܬܢܚ؟ ܠܐ، ܗܪ ܝܠܗ ܠܫܢܐ ܕܐܚܢܢ ܗܡܙܘܡܐ ܝܘܚ، ܐܝܢܐ ܦܝܫܐ ܕܘܟܝܐ. ܟܠ ܟܡܐ ܚܕ ܒܚܙܚ ܩܕ ܗܘ ܠܫܢܐ ܐܨܠܝܐ ܩܕ ܓܪܓ ܥܩܪܐ ܕܚܕ ܗܡܙܡܢ ܗܘܐ، ܦܝܫܐ ܝܠܗ ܡܘܦܠܚܐ ܬܡܐ، ܐܝܢܐ ܒܕܐܗܐ ܠܥܙܬ ܩܕ ܐܕܝܐ ܡܦܠܘܚܐ ܝܘܚ. ܝܥܢܝ، ܐܢܐ ܠܐ ܝܘܢ ܚܝܫܐ ܗܡܙܡܢ̈ܐ ܒܘܫ ܥܣܩܐ ܥܒܝܕܐ ܩܐ ܫܡܥܢܐ. ܗܪ ܥܒܝܕܢ ܐܢܝ ܗܡܙܡܢ̈ܐ ܕܐܕܝܐ ܫܡܝܥܐ ܝܠܗ. ܐܝܢܐ ܓܘܪܒܢ ܩܕ ܗܡܙܡܢ̈ܐ ܢܘܟܪ̈ܝܐ ܪܒܐ ܠܐ ܡܬܢ ܓܘܗ. ܚܝܬ. ܪܒܝ، ܐܕܘܝܢ ܡܘܕܟܪܗ ܩܕ ܐܚܪܢܐ ܗܘܝܬܘܢ ܦܘܠܚܢܐ ܥܠ ܡܘܕܠܐ ܓܘ ܡܬܚܐ ܕܐܢܝ ܟܡܐ ܫܢ̈ܐ. ܐܝܢܐ ܝܠܗ ܚܕ ܫܘܠܐ ܩܐ ܛܘܦܣܐ ܬܢܚ ܟܠ ܠܝܠܐ، ܝܥܢܝ، ܝܢ ܬܢܚ ܒܐܘܪܚܐ ܬܠܝܦܘܢ، ܝܢ FaceTime، ܗܕܟܐ ܗܡܙܡܝܬܘܢ، ܡܘܓܘܪ ܐܢܬ ܫܘܠܘܟ ܡܡܛܘܝܐ ܝܘܬ ܩܐ ܐܕܘܝܢ، ܚܪܬܐ ܡܘܓܘܪ ܦܘܠܚܢܐ ܝܬܘܢ ܥܠ ܕܐܢܝ، ܡܘ ܝܠܗ، ܚܒܪ̈ܢܐ ܝܢ ܟܘܡܐ ܕܠܙܡ ܗܘܐ ܚܕܟܐ ܫܘܚܠܦܐ، ܡܘܓܘܪ ܝܠܗ ܘܟܡܐ ܥܕܢܐ ܡܘܬܒܬܘܢ ܥܠܘܗ؟ ܕܘܙܘ ܐܗܐ technology ܕܐܕܝܐ ܗܝܪܢܬܐ ܒܐܬܝܐ ܝܠܗ ܩܐ ܥܠܡܐ ܕܝܢ. ܝܥܢܝ ܐܚܢܢ ܪܙܩܢ̈ܐ ܝܘܚ، ܬܢܚ lucky ܝܘܚ. ܐܢܐ ܥܠ ܒܠܝ ܒܐܬܝܐ ܝܠܗ ܟܬܒܐ ܕܩܛܝܢܐ ܕܪܒܝ ܘܝܠܝܡ. ܪܒܝ ܘܝܠܝܡ ܫܕܪ ܗܘܐ ܠܗ ܡܢ ܐܡܪܝܟܐ ܩܐ ܣܝܥܬܐ ܣܦܪܝܬܐ ܕܥܠܝܡ̈ܐ ܐܬܘܪ̈ܝܐ، ܬܡܐ ܐܬܘܬ̈ܐ ܒܫܪܚ ܗܘܐ ܒܚܪܙܐ. ܐܝܬ ܚܠܛܐ ܒܕܘܩܚ، ܝܥܢܝ ܒܫܕܪܚ ܗܘܐ ܠܗܘܢ ܚܕ ܐܣܚܬܐ ܒܫܕܪܚ ܗܘܐ ܩܐ ܪܒܝ ܘܝܠܝܡ، ܗܘ ܚܠܛܐ ܒܕܒܩ ܗܘܐ ܠܗܘܢ ܒܫܕܪ ܗܘܐ ܠܗܘܢ ܡܢܕܪܫ ܠܐܝܪܢ. ܐܝܬ ܡܢܕܪܫ ܐܢ ܚܠܛܐ ܓܪܓ ܗܕܪܚ ܗܘܐ ܠܗܘܢ ܫܕܪܚ ܗܘܐ ܠܗܘܢ ܩܬܗ. ܐܝܢܐ ܐܕܝܐ technology ܗܪ ܒܬܠܝܦܘܢ، ܐܢܐ ܝܬܝܒܐ ܓܘ ܒܝܬ ܓܢܝ، ܡܝܩܪܐ ܐܕܘܝܢ ܝܬܝܒܐ ܓܘ ܒܝܬ ܓܢܗ، ܡܘܕܠܐ ܗܡܙܘܡܚ، ܗܪ ܗܝ ܥܕܢܐ ܒܚܙܝܐ ܝܘܚ. ܝܥܢܝ ܐܢܐ ܗܘ ܡܢܕܝ ܕܗܘܝܢ ܒܟܬܒܗ، ܫܕܘܪܘܢ ܒܐܘܪܚܐ ܕܪܢܘܝܐ، ܒܐܘܪܚܐ ܕ-email، ܫܕܘܪܘܢ ܩܐ ܡܝܩܪܐ ܐܕܘܝܢ، ܓܫܘܩܘ ܠܗ، ܗܘ ܐܢ ܡܢܕܝܢ̈ܐ ܕܠܙܡ ܗܪ ܫܕܘܪܐ ܝܠܗ ܩܐ ܕܝܢ، music ܕܝܠܗ ܡܠܚܘܡܐ، ܗܪ ܫܕܘܪܐ ܝܠܗ، ܐܢܐ ܒܫܡܥܐ ܝܘܢ ܗܪ ܗܝ ܥܕܢܐ. ܐܝܬ ܐܗܐ ܗܝܪܢܬܐ ܗܘܝܐ ܝܠܗ ܩܐ ܕܝܢ، ܣܥܬܢ ܒܨܪܐ ܝܢܐ. ܪܒܐ ܨܦܝܝ. ܐܝܢܐ ܐܢ ܒܥܝܬ ܝܕܥܬ ܩܕ ܣܥܬܐ ܗܘܚ ܡܘܬܒܐ، ܡܝܩܪܐ ܐܕܘܝܢ ܪܒܐ ܣܥܬܐ ܡܘܬܒܐ ܝܠܗ ܠܕܐܗܐ ܚܘܪܙܐ، ܠܕܐܗܐ project ܕܓܠܓܡܫ. ܘܗܡܘܢܢ ܩܕ ܐܢܐ ܙܐ ܡܚܘܒܢ ܩܕ ܐܢ ܣܥܬܐ ܡܬܢܘܢ، ܡܣܒܒ ܫܘܠܝ ܝܠܗ ܘܠܐ ܩܕ ܫܘܠܐ ܕܩܢܝܬܐ ܕܙܘܙ̈ܐ ܣܘܢܩܢܐ، ܐܝܢܐ ܚܘܒܝ، ܐܝ hobby ܒܩܪܝܐ ܝܘܚ. ܫܒܘܩ ܩܕ ܗܘܪܘܢܬܘܟܘܢ. ܐܢܐ ܒܝܕܥܝܐ ܝܘܢ ܩܕ ܐܕܘܝܢ ܩܐ ܩܨܬܐ ܕܡܠܟ ܪܡܐ، ܙܘܕܐ ܡܢ ܚܕ ܫܢܬܐ ܓܪܝܫ ܠܗ ܗܕܪܬܐ ܕܟܠ music ܩܐ ܚܕ ܣܥܬ. ܕܘܙ. ܐܝܬ ܗܪ ܐܗܐ ܩܨܬܐ ܕܓܠܓܡܫ ܕܗܘܝܐ ܒܘܫ ܝܪܝܟܬܐ، ܗܪ ܗܝ ܥܕܢܐ، ܝܥܢܝ، ܟܡܐ ܝܪܝܟܬܐ ܝܠܗ ܩܨܬܐ؟ ܩܨܬܐ ܕܓܠܓܡܫ ܡܢ ܦܫܩܢ ܩܐ ܓܫܩܢ̈ܐ ܡܘܚܒ̈ܐ ܩܕ ܐܣܢ ܚܕ ܣܪܝܐ ܝܕܥܝ ܐܣܢ ܡܘ ܥܒܕܚ. ܒܐ musical ܡܘ ܝܠܗ، ܛܠܬ ܠܗ ܒܪܫ ܠܗ ܣܝܣܐ ܒܘܩܪܐ ܗܘܝܐ ܝܢܐ ܡܢܕܝ ܒܩܘܪܐ ܝܢܐ ܐܢܝ. ܐܗܐ ܝܠܗ ܚܕ ܩܨܬܐ ܕܓܠܓܡܫ، ܝܠܗ ܒܦܨܠܐ ܕܚܕ narrative musical ܡܪܘܟ. ܝܥܢܝ ܩܨܬ ܝܠܗ narrations، ܚܒܪ̈ܢܐ ܕܩܨܬ، ܚܕ ܐܢܫܐ ܒܬ ܝܗܒܠ ܩܨܬ ܩܬܘܟܘܢ ܡܪܘ ܠܗ، مثلا ܐܗܐ ܦܪܨܘܦܐ ܚܫ ܠܗ ܠܐܟܐ، ܐܕܝܐ ܒܪܘܠܗ ܒܪܫ ܠܬܡܐ، ܐܝܢܐ ܒܬ ܗܘܝܐ music ܒܬܪ ܕܐܝܢ، ܒܬ ܗܘܝܐ ܦܫܘܩܐ. ܐܝܕܢ ܦܪܨܘܦܐ ܡܘܕܝ ܝܠܗ dialogue ܐܝܬܠܗܘܢ، ܗܡܙܘܡܐ ܝܢܐ، ܐܝ dialogue ܝܠܗ ܒܦܨܠܐ ܕܙܡܪܐ. ܩܐ ܕܐܗܐ ܩܬܘ ܐܡܪܚ musical. ܐܝܢܐ musical album ܝܠܗ، ܠܐ ܝܠܗ stage musical، ܝܥܢܝ ܚܠܚ ܠܗ ܝܠܗ ܐܚܟܝ theater ܠܐ ܝܠܗ CD، ܝܥܢܝ ܚܕ ܡܢ ܐܢܫ̈ܐ ܡܫܡܥ ܠܗ. So ܐܗܐ ܩܨܬ ܡܬܝܬܘܢ ܡܫܡܥܝܬܘܢ ܠܗ ܒܫܪܝܐ ܒܙܡܪܬܐ ܕܘܢܐ choir ܒܙܡܪܐ ܝܠܗ، ܐܡܪܐ ܝܢܐ ܡܘܕܝ ܝܠܗ ܩܨܬ، ܝܢ ܡܠܟܐ ܒܙܠܡܐ ܝܠܗ، ܐܢܫ̈ܐ ܒܙܡܪܐ ܝܢܐ ܩܐ ܐܠܗܐ ܐܬܚܘܢ، ܐܠܗܐ ܕܣܬܘܪ ܝܗܒܢ، ܟܠ ܐܢܐ ܒܙܡܪ̈ܝܬܐ ܝܢܐ. ܐܝܢܐ ܣܒܒ ܩܨܬ ܓܠܓܡܫ ܪܒܐ ܝܪܝܟܬܐ ܝܠܗ، ܠܐ ܡܨܚ ܐܢܐ ܟܠ ܐܗܐ ܡܢܕܝ ܒܙܡܪܬܐ ܥܒܕܚ ܠܗ. ܕܘܙ. ܘܡܣܩܕܢܬܐ ܙܘܝܐ ܝܠܗ، ܟܠ ܡܢܕܝ wall to wall ܙܡܪܬܐ ܗܘܝܐ. So ܐܝܬܠܢ ܗܘ ܩܨܬ ܬܢܝܢ ܩܨܬ، ܒܐܬܝܐ ܝܠܗ ܐܝ ܚܕ ܣܗܡܐ ܕܩܨܬ ܡܪܘ ܠܗ، ܚܪܬܐ ܐܝ track ܐܚܪܬܐ ܝܠܗ ܡܢ music، ܩܕ ܐܗܐ ܩܨܬ ܟܠܗ ܒܕܐܗܐ ܦܨܠܐ ܡܪܘ ܝܘܚ. ܐܗܐ ܟܠܗ ܓܢܗ ܓܪܘܒܚ، ܝܥܢܝ ܚܕ ܫܘܠܐ، ܚܕ ܟܬܘܢܝܬܐ ܕܫܘܠܐ ܙܐ ܝܠܗ، ܣܒܒ ܓܪܘܒܚ ܚܡܚ ܠܗ 2 ܣܥܬ̈ܐ. ܣܒܒ ܪܒܐ، ܒܘܫ ܪܒܐ ܒܬ ܗܘܝܐ. ܩܘܪܒܐ 2 ܣܥܬ̈ܐ، ܝܥܢܝ ܐܢ ܒܫܚ ܠܐ ܚܡܚ ܠܗ ܘܪܝܙܐ manage ܠܗ ܕܐ، ܒܬ ܐܙܠ ܗܠ 2 ܣܥܬ̈ܐ 40 ܕܩܝܩ̈ܐ. So ܚܕ ܡܢ ܟܬܘܢܝܬ̈ܐ ܕܐܢܝ ܫܘܠܐ ܘܚܕ ܡܢ ܕܐܢܝ، ܬܢܚ ܡܪܝ ܐܩܒܠ ܝܘܢ ܐܢܐ ܩܕ ܪܒܝ ܝܘܣܦ ܐܝܬܠܝ، ܩܕ ܚܕ ܩܨܬ ܒܚܕ ܐܢܐ artistic way، ܐܢܐ ܣܡ ܦܝܫܢ ܥܓܒܘܬܐ ܡܘܓܪ ܐܗܐ ܚܕ ܣܦܐ ܪܒܝ ܝܘܣܦ ܓܘ ܬܪܝ ܥܕܢܐ ܚܒܪ̈ܢܐ ܐܡܝܪܐ ܝܠܗ. ܘܐܢܐ ܒܫܘܢܝܐ ܬܢܚ ܟܠ ܡܢܕܝ ܙܐ ܬܡܐ ܐܝܬܢ. ܟܠ ܡܢܕܝ ܦܪܡܘܝܐ. So ܐܝ ܪܒܐ ܗܘܝܐ ܝܠܗ ܗܝܪܢܬܐ ܩܕ ܒܫܘܪܚ ܐܗܐ manage ܥܒܕܚ ܠܗܘܢ ܩܕ ܦܝܫܐ 2 ܣܥܬ̈ܐ. So ܝܘܪܟܘ ܝܠܗ 2 ܣܥܬ̈ܐ، ܝܠܗ music، ܐܘܦ ܙܐ ܬܢܝܬܐ ܕܩܨܬ ܩܕ ܝܠܗ ܐܝ narrations. ܪܒܝ ܝܘܣܦ ܓܢܗ ܛܠܒܢ ܒܚܝܠܐ narrations ܬܢܝ ܠܗ. ܐܢܐ ܚܕ ܒܘܩܪܐ ܡܢ ܩܕܡ ܚܕ ܡܢܝܚܬܐ ܟܪܝܬܐ ܫܩܠܚ، ܐܚܬܘܟܘܢ ܗܘܕܪܬܘܢ، ܣܒܒ ܢܝܫܐ slide ܕܬܦܩܬܐ ܐܝܒܗ ܐܚܟܝ ܩܐ ܡܕܥܬܐ ܕܥܠܡܐ ܩܕ ܡܘܕܝ ܦܘܠܚܢܐ ܐܕܝ ܦܘܠܚܢܐ ܝܬܘܢ ܥܠܘܗ. ܐܝܢܐ ܗܪ ܒܕܗܝ ܥܕܢܐ ܙܐ ܩܕ ܛܠܒܚ ܗܝܪܬܐ ܥܠ ܕܐܗܐ ܫܘܠܐ. ܣܒܒ ܕܡܓܕ ܝܠܗ ܟܬܢܝ collaboration، ܝܠܗ ܚܕ ܫܘܠܐ ܩܕ ܠܐ ܝܠܗ ܐܚܟܝ ܒܝܠ ܬܪܝ ܦܪ̈ܨܘܦܐ، ܝܠܗ ܒܝܠ ܪܒܐ ܐܢܫ̈ܐ ܘܣܢܝܩܐ ܝܘܚ ܐܚܢܢ ܙܐ، ܝܥܢܝ ܟܡܐ ܕܐܡܨܚ ܓܘ ܚܝܠܢ ܗܝܪܚ. ܐܕܡܢ ܗܘܕܪܬܘܢ ܚܕ video clip ܩܕ ܒܘܫ ܪܒܐ ܦܫܘܩܐ ܝܠܗ ܐܗܐ ܦܘܠܚܢܐ ܡܘܕܝ ܝܠܗ، ܓܢܗ ܗܡܙܘܡܐ ܕܓܘܗ، ܒܫܡܥܐ ܝܘܚ ܠܚܕ ܛܘܦܣܐ ܡܢ ܕܐܢܝ ܙܡܪ̈ܝܬܐ. ܟܐ ܗܘܝܐ ܚܕܟܐ ܩܐ ܓܫܩܢ̈ܐ ܦܫܩܬ ܡܐ ܗܘܝܪܘܟ، ܗܘܝܪܐ ܩܬܘܟ ܒܗܕܪܬܐ ܕܐܗܐ video clip ܘܡܘܕܝ ܝܠܗ، ܚܪܬܐ ܒܬ ܡܚܙܝܚ ܠܗ ܩܐ Of course، ܐܢܐ ܪܒܐ ܟܪܝܬܐ ܬܢܢ ܩܕ ܐܗܐ video clip ܙܘܪܙܐ ܠܢ ܩܕ ܣܒܒ ܐܗܐ ܡܘܬܒܐ ܝܘܚ ܥܠ ܚܕ international fundraising website ܝܠܗ Indiegogo. ܬܡܐ ܚܕ video clip ܒܥܝܚ ܩܕ ܠܐ ܐܚܟܝ ܐܘܡܬܐ ܕܓܢܢ، ܒܠܟܐ ܡܠܬ̈ܐ ܐܚܪ̈ܢܐ، ܩܕ ܝܠܗ ܗܘ ܢܝܫܐ ܦܪܣܚ ܠܗ ܐܗܐ ܓܘ ܡܠܬ̈ܐ ܐܚܪ̈ܢܐ. ܐܢܝ ܙܐ ܝܕܥܝ ܒܙܐ ܕܐܗܐ ܩܕ ܕܘܟ ܒܠܫܢܐ ܕܓܢܢ ܚܕ ܕܐܢܐ ܩܨܬ ܡܢ ܓܠܓܡܫ ܙܪܘܙܘ، ܒܩܨܬ musical. So ܗܘ ܒܣܝܡܐ ܪܒܐ ܚܘܪܝ ܫܪܝܪܐ ܡܝܩܪܐ ܣܪܓܘܢ ܣܥܕܝ. ܣܪܓܘܢ ܣܥܕܝ. ܪܒܐ، ܐܢܐ ܚܕ ܡܢܕܝ ܙܥܘܪܐ ܡܢܗ ܛܠܒ ܠܝ ܐܘ ܫܩܠ ܠܗ ܚܕ ܪܒܐ ܫܦܝܪܐ ܦܝܠܡܐ ܙܘܪܙ ܠܗ. ܢܦܠܬ ܠܗ ܒܠܒܐ ܕܕܒܐ ܙܐ ܠܗ، ܝܥܢܝ ܐܗܐ ܩܨܬ ܪܒܐ ܟܪܡܘܬܝܬ ܠܗ ܥܠ ܕܘܙ ܝܠܗ. ܪܒܐ ܚܒܪ̈ܘܬܝ ܐܝܟ ܓܢܘܟ ܐܕܝܘܡ ܡܢ ܫܘܠܘܟ ܡܚܝ ܕܐܬܝܐ ܝܬܝܒܐ ܠܐܟܐ، ܐܗܐ ܚܘܒܐ ܩܕ ܝܡ ܡܚܙܘܝܐ. ܡܪܐ ܕܐܩܒܠ ܝܘܢ ܩܕ ܐܝܬ ܠܝ ܚܕ ܣܗܡܐ ܙܥܘܪܐ ܓܘ ܕܐܗܐ ܦܘܠܚܢܐ. ܐܚܢܢ ܡܪܐ ܕܐܩܒܠ ܝܘܚ ܩܕ ܚܒܪ̈ܘܬܝ ܟܠܗ، ܝܥܢܝ ܐܝܬ ܠܝ ܚܕ team ܪܒܐ ܙܥܘܪܬܐ ܐܝܢܐ ܪܒܐ effective ܐܕܟܐ ܬܢܢ. ܩܕ ܟܠܗ ܗܝܘܪܢܐ، ܗܝ ܣܪܓܘܢ ܣܥܕܝ ܥܒܝܕܐ ܠܗ ܐܗܐ ܫܘܠܐ، ܐܝܬ ܗܘܐ ܠܢ ܡܝܩܪܬܐ ܒܝܬܝ ܐܝܘܣ. ܩܕ ܙܡܝܪܐ ܠܗ ܘܗܪ ܒܕܘܝܐ ܒܙܡܪܐ part ܕܢܝܠܣܘܢ. ܐܝ ܙܐ ܬܡܐ ܐܝܡܢ record ܥܒܝܕܐ ܠܢ ܘrecording ܙܐ ܐܝܬܢ available ܝܠܗ full track. ܪܒܐ ܨܦܝܝ، ܪܒܐ ܨܦܝܝ. ܓܫܩܢ̈ܐ ܡܘܚܒ̈ܐ، ܐܕܝܐ ܕܐܙܠܚ ܥܠ ܕܐܗܐ promotional clip ܒܘܬ ܩܨܬܐ ܕܓܠܓܡܫ. ܗܘܝܬܘܢ ܥܡܢ، ܗܪ ܕܗܘܚ ܗܡܙܘܡܐ ܡܢ ܡܝܩܪܐ ܪܒܝ ܝܘܣܦ ܒܝܬ ܝܘܣܦ، ܡܝܩܪܐ ܐܕܘܝܢ ܐܠܝܐ، ܒܘܬ ܩܨܬܐ ܘܦܘܠܚܢܐ ܕܓܠܓܡܫ. ܗܘܝܬܘܢ ܒܣܝܡܐ، ܦܝܫܝܬܘܢ ܥܡܢ. I am very excited to share with you a unique project called Gilgamesh Musical that we are producing it here at Ujaba Music. The Epic of Gilgamesh was written on the clay tablets by our ancestors, and we are bringing it to life in a new form that never has been done before. ܚܙܝܬܐ ܕܝܝ ܥܠ ܚܩܝܐ ܕܓܠܓܡܫ ܦܪܝܫܬܐ ܝܠܗ ܡܢ ܪܒܐ ܡܢ ܕܐܢܝ ܟܬܒ̈ܐ ܐܚܪ̈ܢܐ ܕܝܘܢ ܩܪܝܐ. Rabbi Yosip Bet Yosip wrote the poetry of this project based on the Epic of Gilgamesh with the new vision, which connects the missing link of the stories beautifully together. ܡܝܩܪܐ ܐܕܘܝܢ ܛܠܒ ܠܗ ܡܢܝ ܩܕ ܡܬܢܗ ܒܐܘܪܚܐ ܕܡܫܘܚܬܐ. ܐܝܡܢ ܫܕܘܪܢ ܩܐ ܐܕܘܝܢ، ܡܝܩܪܐ ܐܕܘܝܢ ܒܬܝܒܐ ܝܠܗ ܥܠ ܕܐܢܝ melody ܡܠܚܘܡܐ ܝܠܗ، ܝܥܢܝ ܚܕ ܩܢܬܐ ܡܠܚܘܡܐ ܝܠܗ. ܒܫܡܥܝܢ ܒܚܙܝܢ ܩܕ ܗܡܙܡܢ̈ܐ ܙܐ ܪܒܐ ܫܦܝܪ̈ܐ ܝܬܝܒܐ ܝܢܐ ܬܡܐ، ܘܗܡܙܘܡܐ ܓܘ ܥܡܘܕܐ ܒܚܙܝܐ ܩܕ ܠܚܘܡܬܐ ܗܘܝܐ ܝܠܗ، ܚܕܟܡܐ ܕܘܟܢ̈ܐ ܠܙܡ ܗܘܝܐ ܝܢܐ ܫܚܠܘܦܐ. ܘܗܪ ܗܕܟܐ ܢܝܚܐ ܢܝܚܐ ܒܪܚܫܐ ܩܐ ܠܩܕܡܐ، ܙܡܪܬܐ ܒܙܡܪܬܐ. My vision for Gilgamesh musical is to be recorded with a live orchestra, so we can ensure that we're delivering the highest possible quality to you. This project will cost about $60,000. We're raising an initial fund of $15,000 to cover the cost of the live orchestra. Please be part of this project and help us to bring to life Gilgamesh musical. ܡܢ ܒܢܝ̈ ܐܘܡܬܢ ܡܛܠܒܢ ܩܕ ܐܗܐ ܬܪܡܝܬܐ ܦܝܫܐ ܣܢܕܬܐ، ܡܣܒܒ ܓܘܗ ܐܝܬܢ ܪܒܐ ܝܘܠܦܢܐ ܡܢ ܬܫܥܝܬܐ ܓܒܐ، ܡܢ ܠܫܢܐ ܓܒܐ، ܡܣܒܒ ܒܣܝܪܢ ܝܠܗ ܐܝܟ ܕܐܡܪܝ ܒܫܘܪܝܐ، ܓܠܓܡܫ ܒܣܝܪܢ ܝܠܗ ܥܠ ܐܘܕܠܐ. ܓܫܩܢ̈ܐ ܡܘܚܒ̈ܐ، ܚܕܐ ܓܗܐ ܐܚܪܬܐ ܪܒܐ ܫܬܒܘܪܢ ܩܕ ܐܕܝܘܡ ܝܘܡܐ ܝܬܝܒܢ ܡܢ ܬܪܝ ܐܘܡܢ̈ܐ ܓܢܒܪ̈ܐ ܕܐܗܐ ܐܘܡܬܢ، ܡܝܩܪܐ ܪܒܝ ܝܘܣܦ ܒܝܬ ܝܘܣܦ ܘܡܝܩܪܐ ܐܕܘܝܢ ܐܠܝܐ، ܩܕ ܦܠܚܢܐ ܥܠ ܡܝܬܝܬܐ ܥܠ ܐܝܬܘܬܐ ܩܨܬܐ ܕܓܠܓܡܫ. ܐܕܘܝܢ، ܐܕܝܐ ܚܙܐ ܠܢ ܚܕ promotional clip ܩܕ ܗܘܕܪܬܘܢ ܗܘܐ ܩܕ ܚܕܟܡܐ ܒܘܫ ܦܫܘܩܐ ܝܠܗ ܩܐ ܐܢܫ̈ܐ ܐܗܐ ܦܘܠܚܢܐ ܡܘ ܝܠܗ، ܩܨܬ ܡܘ ܝܠܗ. ܒܥܝܢ ܚܕܟܡܐ ܒܘܫ ܪܒܐ ܬܢܝܬܐ ܥܒܕܚ ܥܠ funding، ܝܥܢܝ ܥܠ expense ܩܐ ܛܘܦܣܐ، ܡܘܕܝ ܣܢܝܩܘܝܬܐ ܐܝܬܢ، ܘܐܢ ܡܨܝܬ ܚܕܟܡܐ ܒܘܫ ܪܒܐ ܚܩܬ ܒܘܬ ܕܐܢܝ. ܥܠܝܡܝ. ܐܗܐ ܩܨܬ ܝܠܗ ܚܕ project. ܘܐܗܐ project CD، ܙܪܙܬܐ ܕܗܘ CD ܩܕ ܐܕܝܐ ܗܘܡܙܡ ܠܢ ܒܙܘ، ܝܠܗ ܗܘ ܫܪܝܬܐ ܕܗܘ project. ܐܕܝܐ ܦܫܩܢ ܩܬܘܟܘܢ ܟܡܐ ܫܘܠܢ̈ܐ ܐܚܪ̈ܢܐ ܒܬ ܗܘܝ ܒܪܒܪ ܡܢ ܕܗܘ CD ܒܬ ܐܙܠܝ ܩܕܡܝ. ܘܐܢܝ ܟܠܗ، of course، ܙܘܙ̈ܐ ܠܙܡ ܐܝܬܠܗܘܢ ܩܕ ܐܗܐ ܫܘܠܐ ܒܫܚ ܠܒܠܚ ܠܗ ܩܕܡܝ. ܘܡܢܕܝ ܩܕܡܝܐ ܐܚܢܢ ܬܘܚܡܢܢ ܩܕ ܐܗܐ ܡܬܚ ܠܗ ܣܒܒ ܝܠܗ ܚܕ international story. ܟܠ ܒܝܕܥܝܐ ܝܘܢܐ. ܡܘܬܒܐ ܠܢ ܥܠ ܚܕ fundraising website ܩܕ ܝܠܗ ܪܒܐ، ܟܠ ܒܝܕܥܝܐ ܝܘܢܐ، ܝܠܗ Amazon ܩܕ ܟܠ ܒܝܕܥܝܐ ܝܘܢܐ، ܪܒܐ trusted fundraising website. ܩܕ ܐܘܦ ܙܐ ܫܘܠܢ̈ܐ ܕartistic ܪܒܐ ܥܒܕ ܠܗ، ܘܪܒܐ ܦܪ̈ܝܫܐ ܦܪ̈ܝܫܐ project ܠܘܒܠܬܐ ܝܠܗ ܩܕܡܝ. ܐܚܢܢ ܙܐ ܐܗܐ ܡܘܬܒܐ ܠܢ ܬܡܐ، ܩܕ ܟܠ ܐܢܫ̈ܐ، ܠܐ ܐܚܟܝ ܐܢܫ̈ܐ ܡܢ ܡܕܝܢܬܐ ܕܝܝ، ܝܢ ܚܕܪ̈ܘܢܐ ܕܐܡܪܝܟܐ، ܒܠ ܟܠ ܐܢܫ̈ܐ ܕܕܘܢܝܐ، ܡܢ ܐܝܟܢ ܕܕܘܢܝܐ، ܒܥܝܐ ܝܢܐ involve ܗܘܝ ܩܐ ܕܐܗܐ ܙܪܙܬܐ ܕܐܗܐ، ܒܫܪܝ، of course، product ܙܒܢܝ ܝܠܗ، ܐܚܢܢ pre-sale ܥܒܕܚ، ܠܐ ܝܘܚ donation ܓܡܘܥܐ، ܣܒܒ ܡܘܕܝ ܒܙܒܢܬ، of course، deliver ܥܒܕܚ ܚܕ product ܩܬܘܟ. ܐܦܢ donation ܙܐ ܥܒܕܝ ܐܢܫ̈ܐ، ܐܚܢܢ ܡܪܐ product ܒܫܪܚ، ܣܒܒ ܐܢܐ ܪܒܐ ܫܦܝܪܬܐ ܬܚܡܢܬܐ ܝܠܗ. Donation ܠܐ ܝܘܚ ܩܒܘܠܐ. ܝܥܢܝ ܒܐܘܪܚܐ ܕ، okay، ܦܚ ܙܘܙ̈ܐ ܐܢܐ ܗܝܟ ܡܢܕܝ ܠܐ ܒܝܠܐ، ܝܥܢܝ ܟܠ ܚܕ ܙܘܙܐ ܝܗܒܠܗ، ܟܠ ܚܕ ܡܢ، ܐܚܪܢܐ ܡܢ 25 ܕܘܠܪ ܟܠ ܚܕ ܥܠ ܙܘܙܐ ܝܗܒܠܗ، ܐܕܝܐ ܡܢ donation، ܡܢ contribute now، ܚܕܟܡܐ ܥܕܢܐ ܡܢܫܘܝܐ ܝܢܐ ܒܪܫ ܝܢܐ ܒܕܘ ܒܣܬܪܝ ܦܫܩܢ ܩܬܘܟܘܢ. ܐܝܢܐ deliver ܥܒܕܚ ܚܕ product ܩܬܗ. ܐܢܝ pre-sale ܕܐܢܝ products، ܙܘܙ̈ܐ ܓܡܘܥܐ ܝܢܐ ܩܐ ܐܕܝܐ ܟܡܐ phase ܥܒܝܕܐ ܝܘܚ ܐܗܐ. ܘphase ܩܕܡܝܬܐ ܩܕ goal ܡܘܬܒܚ ܥܠ Indiegogo ܝܠܗ 15,000 ܕܘܠܪ. Okay. 15,000 ܕܘܠܪ ܗܘܐ ܗܝܪܐ ܩܕ secure ܥܒܕܚ ܚܕ ܙܘܙܐ، ܣܒܒ ܐܢܐ ܒܥܝܐ ܝܘܢ ܚܕ ܫܘܠܐ ܝܗܒܢ ܩܕ ܝܠܗ ܪܒܐ high quality ܚܕ ܫܘܠܐ. ܩܐ ܕܐܗܐ ܐܢܐ ܠܙܡ ܐܝܬܠܝ ܩܕ ܡܦܠܚܢ live musicians. ܘlive musicians ܓܪܓ hire ܥܒܕܢ ܠܗܘܢ، studio ܕܒܩܢ ܩܬܗ ܘܙܘܙ̈ܐ. ܐܗܐ ܐܚܟܝ secure ܥܒܕܐ ܝܠܗ ܒܠܟܐ 70% ܕܐܝܐ cost. Yeah، ܣܒܒ ܠܐ ܡܦܠܘܚܐ musician ܪ̈ܫܝܐ ܡܦܠܘܚܢ ܩܕ ܚܕ ܓܗܐ ܫܘܠܐ ܕܘܙ ܚܙܚ ܠܗ، ܘܦܪܩܝ ܠܗ ܣܒܒ 2 ܣܥܬ̈ܐ ܫܘܠܐ ܝܠܗ. ܘܒܐܝܐ ܩܕ secure ܗܘܝܐ ܝܠܗ، ܝܥܢܝ ܐܘܐ ܓܘܠܢ ܩܕ ܡܚܝܘܚ، ܐܗܐ project ܒܬ ܦܝܫܐ ܬܡܐ. ܐܢ ܓܘܠܢ ܠܐ ܡܚܚ ܠܗ، of course project ܒܕܘܪܐ. So ܐܢ ܕܥܒܪܗ، ܢܝܓܪܢ ܠܐ ܗܘܝܡܘܢ، ܚܕ ܓܗܐ ܐܚܪܬܐ ܦܬܚܢ. ܐܘ ܚܕܟܡܐ ܦܬܚܢ project ܩܕ ܗܠ ܥܙܝܙܘ ܦܠܛܐ ܠܗܘܢ ܘܐܙܠ ܩܕܡܐ، ܣܒܒ ܐܗܐ ܫܘܠܐ ܐܚܢܢ ܩܘܒܠܚ ܒܬ ܥܒܕܚ ܠܗ ܘܒܬ ܥܒܕܚ ܠܗ. ܐܗܐ ܕܘܪܒܝܢ ܓܫܘܩܐ ܩܐ ܟܠ ܡܪܢ. ܐܗܐ ܫܘܠܐ ܒܬ ܥܒܕܚ ܠܗ ܘܒܬ ܦܪܩ. ܐܚܟܝ ܗܝܪܬܐ ܕܟܠܘܟܘܢ ܒܥܝܐ ܝܘܚ ܩܕ ܫܪܟܝܬܘܢ، ܡܢ ܫܘܪܝܐ ܫܪܟܝܬܘܢ، ܒܬ ܗܘܝ ܠܢ videos، ܫܟܠ̈ܐ ܘreport ܒܝܗܒܚ ܩܕ ܗܝ ܐܕܝܘܡ ܡܣܠܢ ܐܗܐ ܟܬܝܒܐ ܠܢ ܐܢܐ ܘܪܒܝ ܝܘܣܦ ܩܘܕܡܐ ܐܝܐ record ܥܒܕܚ ܗܘܐ، ܐܗܐ ܦܪܨܘܦܐ ܐܕܝܘܡ ܐܬܐ ܠܗ record ܥܒܕ ܠܗ. ܒܬ ܗܘܝܬܘܢ ܓܘ ܕܐܗܐ process، ܠܐ ܝܠܗ ܐܚܟܝ ܡܣܠܢ ܚܕ ܙܘܙܐ ܝܗܒܠܢ، ܚܕ CD ܕܙܒܢ ܠܢ. ܒܬ ܗܘܝܬܘܢ ܓܘ ܕܐܗܐ process ܡܢ ܕܝܗ ܡܘܕܝ ܝܠܗ، update ܒܫܪܚ ܩܐ email ܕܝܬܠܘܟܘܢ ܐܢ ܒܥܝܐ ܝܬܘܢ. ܚܪܬܐ ܐܗܐ ܩܕ ܦܝܫܐ ܐܝܬ ܠܗ ܚܕ system ܡܢܗ، ܦܝܫܐ in demand. ܝܥܢܝ ܐܗܐ ܗܪ ܗܕܟܐ ܒܬ ܦܝܫܐ ܬܡܐ، ܠܐ ܟܡܐ، ܘܒܫܪܝܐ ܗܪ ܗܕܟܐ pre-sale ܥܒܕܐ ܩܐ ܡܬܚܐ ܕܐܗܐ ܫܢܬܐ. So ܐܚܢܢ ܬܚܡܘܢܚ ܩܕ ܓܘ ܡܬܚܐ ܕܚܕ ܫܢܬܐ ܡܒܫܪܚ ܗܘ ܙܘܙܐ ܐܚܪܢܐ ܩܕ ܠܙܡ ܐܝܬܠܢ، ܩܘܪܒܐ 60,000 ܙܘܙܐ ܠܙܡ ܐܝܬܠܢ. ܩܕ ܡܩܡܐ ܠܗ ܩܐ ܐܢܝ by-products ܘܝܠܗ ܐܕܝܐ ܬܢܝܢܘܟܘܢ ܟܡܐ ܡܢܕܝܢ̈ܐ ܐܚܪ̈ܢܐ ܙܘܙܐ ܠܙܡ. ܐܗܐ ܙܘܙܐ ܒܪܫ ܠܗ ܩܐ ܩܕܡܝܬܐ live instruments. ܐܢܐ ܚܝܠܝ ܡܚܢ ܟܡܐ ܕܒܫܘܪܢ ܙܘܙܐ ܡܬܢ ܩܐ live instruments ܣܒܒ ܒܥܝܢ ܪܒܐ high quality ܚܕ product ܝܗܒܢ. ܩܐ of course ܩܐ ܙܡܪ̈ܐ، ܩܐ studio time، ܩܐ editing، mixing، mastering، ܚܪܬܐ duplication ܕCD، ܚܪܬܐ ܐܢܝ ܝܢܐ ܐܚܟܝ ܓܘ ܣܗܡܐ CD. ܐܗܐ ܬܢܚ ܐܕܝܐ CD ܒܨܡܢ، ܐܘܐ ܡܬܚ ܠܗ ܕܦܢܐ. ܐܗܐ ܝܠܗ ܚܕ project، ܠܐ ܝܠܗ ܐܚܟܝ ܚܕ CD ܒܨܡܢܚ ܘܬܢܚ ܥܒܕ ܠܢ ܫܘܠܐ ܦܪܩ ܠܗ. ܣܒܒ ܢܝܫܢ ܡܢ ܕܐܗܐ ܐܗܐ ܝܠܗ ܐܝܟ ܪܒܝ ܝܘܣܦ ܐܡܝܪܗ، ܩܕ ܐܗܐ ܦܪܣܚ ܠܗ ܠܫܢܐ. ܠܫܢܐ ܡܘܓܪ ܦܪܣܚ ܠܗ، ܩܕܡܝܬܐ ܓܘ ܓܢܢ، ܒܘܫ ܐܢܢܩܝܬܐ ܝܠܗ ܩܕ ܦܪܣܚ ܠܗ ܡܠܬܐ ܐܚܪܢܐ. ܒܡܘܕܝ ܦܨܠܐ ܟܐ ܗܘܝ ܠܢ translations ܡܢ ܕܐܗܐ ܩܨܬ. So ܒܬ ܗܘܝ ܠܢ translations ܡܢ ܕܐܗܐ، ܡܢ ܟܠ ܕܐܗܐ ܩܨܬ، ܡܢ ܟܠ track، ܒܬ ܗܘܝܐ ܚܕ free translations ܡܘܬܝܬܐ ܥܠ website ܕgilgameshmusical.com. ܩܕ ܟܠ ܚܕ ܠܐ ܝܠܗ ܒܝܕܥܝܐ ܗܘܐ ܠܫܢܐ، ܝܢ ܟܠ ܚܕ ܒܝܕܥܝܐ ܝܠܗ ܠܐ ܝܠܗ ܒܝܕܥܝܐ ܗܘ ܚܒܪܐ ܡܘܕܝ ܝܠܗ، ܟܡܐ ܡܨ ܐܙܠ ܬܡܐ، ܩܕܡܝܬܐ ܒܚܝܢܐ ܒܝܚ ܒܠܫܢܐ ܩܕ ܒܘܫ ܪܒܐ ܝܢܐ، English، ܚܪܬܐ ܦܪܣܬ، Arabic، ܚܪܬܐ ܐܚܪܢܐ ܟܡܐ ܕܙܘܙ̈ܐ ܐܬܐ ܠܗܘܢ، ܐܗܐ project ܝܥܢܝ ܩܐ ܓܢܗ ܒܬ ܗܘܝܐ ܒܚܝܐ ܬܡܐ ܓܘ ܕܗܘ ܒܝܬܐ ܕgilgameshmusical.com. ܒܬ ܗܘܝܐ ܒܚܝܐ ܐܗܐ ܠܫܢܐ ܦܪܣܐ ܠܗ، ܐܗܐ ܩܨܬ ܦܪܣܐ ܠܗ، ܘܒܬ ܗܘܝ ܠܢ ܦܪܝܫ ܦܪܝܫ translations، ܚܘܒ، ܩܐ ܕܐܢܝ translations ܐܚܢܢ ܟܐ ܙܘܙ̈ܐ ܦܪܝܚ، ܩܕ ܚܕ ܡܢܕܝ ܒܣܥܬ ܥܕܢܐ ܡܬܐ، ܣܒܒ ܚܕ ܩܨܬ ܕܘܟ ܡܪܘ ܠܐ ܝܘܚ ܒܥܝܐ ܚܕ، you know، ܪܒܐ ܗܪ ܗܕܟܐ ܚܕ translations ܡܬܐ، ܟܐ ܪܒܐ ܫܘܠܐ ܦܠܚܝ ܐܠܗ، ܣܥܬ ܒܬ ܒܩܠ ܙܘܙ̈ܐ ܒܥܝܐ ܝܠܗ. ܐܝܐ ܒܬ ܗܘܝܐ ܚܕ ܡܢܕܝ، ܗܘ ܡܢܕܝ ܐܚܪܢܐ ܝܠܗ ܩܐ design ܗܘ ܙܘܙ̈ܐ ܒܥܝܐ ܝܘܚ. Of course ܠܐ ܝܘܚ ܒܥܝܐ، ܒܥܝܐ ܝܘܚ ܚܕ ܫܦܝܪܐ ܚܕ design ܗܘܝ ܠܢ ܩܕ ܟܠ ܒܚܙܝܐ ܝܠܗ ܚܫܝܚܐ، ܝܐ، ܗܘܝܐ ܚܫܝܚܬܐ ܕܘܙ. ܡܢ design ܕܝܕܥܬ ܩܕ ܡܘ ܐܝܬܢ ܓܘ ܕܗܘ music. ܘܩܨܬ. ܩܐ ܕܐܝܢ، ܐܝܬ ܠܗ ܚܕ expenses. ܐܘܦ ܙܐ ܒܬ ܗܘܝ ܠܗ ܚܕ ܐܢܐ website، ܩܕ ܐܗܐ website ܠܐ ܝܗܘܐ ܐܝܟ ܕܐܬ، ܐܢܐ ܙܘܪܙܘܒܢ ܓܢܝ. ܐܗܐ temporary ܠܐ ܬܢܚ ܠܗ ܕܘܙ؟ ܝܐ، ܐܢܐ website ܓܢܝ ܙܘܪܙܘܒܢ، ܐܝܢܐ ܐܚܪܢܐ ܩܐ ܐܕܝܐ ܒܝܠ ܦܘܠܚܢܐ. ܕܘܙ. ܫܘܠܐ ܥܒܕܘ. ܫܘܠܐ ܥܒܕܘ ܠܗ، ܐܝܢܐ ܠܐ ܗܘܐ ܣܒܒ ܐܢܐ ܗܡܫܐ ܣܘܕܝ ܟܐ ܐܬܝܐ ܡܢ ܕܐܢܝ ܐܢܫ̈ܐ ܕܩܪܝ ܝܢܐ ܗܘ ܡܢܕܝ ܘܗܘ ܫܘܠܐ ܚܙܝ ܠܗ. ܐܝܢܐ ܩܐ ܕܗܘ ܐܢܫܐ ܩܪܝ ܠܗ، of course، ܟܐ ܦܪܥܢ، ܩܕ ܒܫܪ ܐܝ ܚܐܪܘܬܐ ܗܘܝ ܠܗ ܩܕ ܥܕܢܗ ܡܬܝ ܠܗ ܘܐܗܐ ܫܘܠܐ ܚܙܝ ܠܗ ܒܕܗܘ ܦܨܠܐ ܕܒܥܝܐ ܝܘܚ. So ܚܕ ܪܒܐ modern ܚܕ website ܒܥܝܐ ܝܘܢ، interactive ܗܘܐ ܫܦܝܪܐ، ܩܕ ܗܘܝܐ ܚܫܚܬܐ ܩܐ ܓܠܓܡܫ، ܘܓܘ ܕܗܘ website ܪܒܐ ܫܘܠܢ̈ܐ ܦܪܝܫ ܦܪܝܫ ܒܬ ܥܒܕܚ. مثلا artworks ܒܬ ܛܠܒܚ ܡܬܝ ܡܢ ܐܢܫ̈ܐ، collaborate ܒܬ ܥܒܕܚ ܡܢ ܐܢܫ̈ܐ ܕܘܢܝܐ، ܩܕ ܐܚܟܝ ܒܕܗܝ ܡܗܢܐ ܐܬܝ ܘܫܡܥܝ ܠܗ، ܝܥܢܝ، ܐܗܐ engage ܗܘܝ ܒܕܐܗܐ ܠܫܢܐ، ܒܕܐܗܐ ܐܚܢܢ ܡܘ ܥܒܕܚ. ܘܢܝܫܐ ܐܚܪܝܐ ܐܗܐ ܝܠܗ ܩܕ ܐܢܫ̈ܐ ܝܕܥܝ ܩܕ ܐܚܢܢ ܗܠܐ ܚܝܚ ܘܦܝܫܚ. ܣܒܒ ܐܢܝ ܟܬܢܘܝܬ̈ܐ ܕܐܢ ܒܐܬܝܐ ܝܢܐ، ܒܬܦܩܐ ܝܢܐ ܒܕܝܢ، ܐܝܕܢ ܓܫܘܩܚ ܩܐ ܕܝܝ ܐܗܐ ܡܢܕܝ ܒܝܬ ܠܗ. ܝܥܢܝ ܪܒܐ ܝܠܗ، ܝܥܢܝ ܡܡܪܥܢܬܐ، ܓܘܙ ܠܗ ܩܐ ܐܢܫ̈ܐ. ܐܝܕܢ ܚܕܐ ܟܬܢܘܝܬܐ ܗܘܝܐ ܝܠܗ، ܐܢܫ̈ܐ ܕܘܢܝܐ ܐܡܪܚ، okay، ܕܘܢܐ، ܟܠ ܫܘܠ، ܟܠ ܟܬܢܘܝܬܐ ܝܘܚ. ܐܡܪܚ ܐܗܐ organization ܕܘܠܗ ܙܘܙ̈ܐ ܓܡܘܥܐ. ܬܝܡܘܢ ܩܐ خارجܝ̈ܐ ܐܡܪܚ، ܠܐ ܐܢܫ̈ܐ ܓܢ. ܬܝܡܘܢ ܗܝܪ ܩܐ Assyrians. ܗܘ ܡܢܕܝ ܩܕܡܝܐ ܒܫܡܥܐ ܝܠܗ Assyrians. ܓܪܓ ܐܙܠܚ، ܫܪܚ ܡܢ Bible، توضيح ܝܗܒܚ. ܡܐ ܝܠܗ ܐܝܟܐ ܝܠܗ، ܚܪܬܐ ܚܠܛܐ ܕܒܩܚ، Syrian ܝܢ Assyrian. So، ܗܝ ܥܕܢܐ ܚܫܒ ܐܬܢ ܟܠܝ ܕܚܕ ܓܒܐ ܒܥܝܬ ܗܡܙܡܬ، ܠܝܬ ܠܘܟ ܥܕܢܐ 15 توضيح ܝܗܒܬ ܩܕ ܡܘ ܝܠܗ Assyrian. So، ܗܝ ܥܕܢܐ ܕܩܕ ܟܡ ܨܒܐ ܡܩܒܠܐ ܗܘܐ ܩܐ ܕܗܘ ܐܢܫܐ ܕܩܕ ܐܙܠ ܗܝܪ ܩܐ ܕܗܝ cause، ܐܕܝܐ ܩܐ ܐܢܫ̈ܐ ܐܙܠܝ ܙܘܙ̈ܐ ܝܢ ܡܘܕܝ cause ܕܝܠܗ. ܗܝ ܥܕܢܐ ܒܪܫ ܠܗ ܒܬܠܩܐ ܝܠܗ ܩܕ ܡܕܥܬܐ ܕܐܣܢ ܐܙܠܝ ܙܘܙ̈ܐ ܡܢܝ ܝܘܚ ܐܚܢܢ. ܘܪܒܐ ܡܢܝܗܝ ܙܐ ܡܢ ܒܬܪ ܗܝ ܥܕܢܐ ܒܫܩܠܐ ܝܢܐ، ܡܢܝ، ܐܚܬܘܢ ܚܝܝܬܘܢ ܗܠܐ. ܡܐ ܐܚܪܢܐ ܗܝ ܕܐܟܝ ܚܝܚ ܕܘܟ ܠܐܟܐ ܟܠܝܐ. ܥܠܬܐ ܕܦܫܡܬܐ ܕܡܓܕ. Drive ܥܒܕ ܠܗ ܩܬܢ ܩܕ ܗܕܟܐ project ܥܒܕܚ. ܘܐܗܐ ܠܐ ܐܡܪܐ ܐܗܐ project ܟܠܗ ܐܢܝ ܫܘܠܢ̈ܐ ܒܬ ܥܒܕܐ ܠܗܘܢ، ܣܠܛ ܥܒܕܐ ܠܗܘܢ. ܝܠܗ ܚܕ ܦܨܘܠܬܐ. ܘܟܠ ܚܕ، ܝܥܢܝ ܟܠ ܣܘܪܝܝܐ ܝܢ ܝܠܗ ܗܡܙܘܡܐ ܚܕ ܠܫܢܐ ܓܢܝ، ܝܢ ܚܕ ܢܘܟܪܝܐ، ܚܕ ܡܢܕܝ ܝܠܦ، ܚܕ ܗܡܙܡܢ ܝܠܦ، ܚܕ part ܡܢ ܬܫܥܝܬܐ ܕܓܠܓܡܫ ܝܠܦ ܠܗ، ܐܗܐ project ܫܘܠܐ ܥܒܝܕܬܘ ܠܗ. ܒܣܡܐ ܓܢܘܟ، ܒܣܡܐ ܓܢܘܟ. ܪܒܝ، ܐܢܐ ܡܢ ܕܗܝ ܥܕܢܐ ܩܕ ܕܝܢ ܒܘܬ ܕܐܗܐ project، ܐܚܪܢܐ ܚܕܟܐ ܒܘܫ ܓܢܝ ܩܪܝܢ ܒܘܬ ܩܨܬܐ ܕܓܠܓܡܫ. ܕܝܪܚ ܥܠ ܕܗܘ ܒܘܩܪܐ ܩܕ ܐܢܐ ܫܪܝܬܐ ܕܐܗܐ ܚܘܪܙܢ ܒܘܩܪܝ. ܪܒܐ ܒܥܝܢ ܝܕܥܢ ܩܐ ܕܐܢܝ missing links ܩܕ ܐܕܘܝܢ ܡܘܕܟܪܐ ܠܗ ܓܘ videos ܩܕ ܐܝܬܢ ܓܘ ܩܨܬܐ ܕܓܠܓܡܫ، ܣܒܒ ܠܐ ܝܘܚ ܒܝܕܥܝܐ ܐܚܪܢܐ ܐܢܝ ܥܠ cuneiform tablets ܡܢܕܝ ܡܘܫܟܚܐ ܝܢܐ، ܐܝܬܪ ܚܕܟܡܐ ܡܢ ܕܐܢܝ ܟܐܦ̈ܐ ܬܠܝܩܐ ܝܢܐ، ܘܒܥܝܢ ܐܢܬ ܚܕ ܛܘܦܣܐ ܝܗܒܬ ܠܢ ܩܕ ܫܘܠܐ ܕܝܘܟ ܟܡܐ ܟܬܘܢ ܝܠܗ، ܠܐ ܐܚܟܝ ܓܘ ܟܬܒܬܐ ܕܐܗܐ ܩܨܬ، ܡܠܚܡܬܐ ܕܐܗܐ ܩܨܬ، ܐܝܢܐ ܥܠ ܕܐܢܝ ܕܘܟܢ̈ܐ ܩܕ ܐܚܢܢ ܠܐ ܝܘܚ ܒܝܕܥܝܐ ܐܗܐ ܩܨܬ ܡܘ ܓܘܪ ܦܪܩܬܐ ܝܠܗ، ܡܘ ܓܘܪ ܫܘܠܐ ܕܝܘܟ ܒܘܫ ܟܬܘܢ ܒܝܬ ܠܗ، ܘܝܗܒܬ ܩܬܢ ܚܕ ܛܘܦܣܐ ܡܢ ܕܐܢܝ missing links. ܐܠܗܐ ܝܥܢܝ، ܚܕ ܡܢܕܝ ܐܝܬܢ ܩܕ technology ܕܐܕܝܘܡ ܐܘܚܟܐ ܚܫܬܐ ܝܠܗ ܠܩܕܡܐ، ܩܕ ܫܘܠܐ ܕܗܝܟ ܐܢܫܐ ܠܐ ܝܠܗ ܟܬܘܢ. ܐܢܐ ܫܘܠܝ ܠܐ ܝܠܗ ܟܬܘܢ، ܣܒܒ ܥܒܪܐ ܝܘܢ ܓܘ ܬܢܚ internet، ܗܘܝܢܐ ܦܪܘܦܣܘܪ̈ܐ ܦܪ̈ܝܫܐ ܦܪ̈ܝܫܐ، ܚܝܫܐ ܒܣܥܬ̈ܐ، ܒܣܥܬ̈ܐ ܪܒܐ، ܒܙܘܙ̈ܐ ܕܩܕ ܐܝܬܠܗܘܢ، ܒܥܕܢܐ ܕܩܕ ܐܝܬܠܗܘܢ، research ܥܒܝܕܐ ܝܢܐ، ܣܘܚܨܝܐ ܝܢܐ، ܘܐܢ information، ܐܢ ܡܛܥܢܘܝܬ̈ܐ ܡܘܬܝܐ ܝܢܐ ܥܠ computer. ܕܘܙ. ܐܝܬܐ ܒܣ ܫܘܠܐ ܕܝܝ ܠܐ ܝܠܗ ܟܬܘܢ. ܐܚܟܝ ܐܢܐ ܗܘܝܐ ܠܝ ܗܘ ܚܘܒܐ، ܒܪܚܫܢ ܐܢܝ ܓܡܘܥܝܢ، ܟܠܗ ܒܚܙܝܢ ܐܝܟܐ ܐܝܬܠܝ ܚܘܒܐ، ܐܢܝ ܓܡܘܥܝܢ ܬܦܝܢ ܠܚܕܕܐ، ܡܝܢ ܝܗܒܢ ܩܐ ܐܕܘܝܢ، ܝܢ ܩܐ ܥܠܡܐ ܕܝܢ، ܩܐ ܝܠ̈ܐ ܒܢܬ̈ܐ ܕܝܢ، ܩܕ ܗܝ ܙܚܡܬ ܐܚܪܢܐ ܐܢܝ ܠܐ ܓܪܫܝ. ܕܘܙ. ܐܕܝܐ ܐܙܠܚ ܥܠ ܐܢ ܬܢܚ ܕܘܟܢ̈ܐ ܕܩܕ ܛܫܝܐ ܝܢܐ. ܐܢܝ ܩܕ ܝܢܐ ܡܘܫܟܚܐ ܡܘܬܝܐ ܬܡܐ. ܩܡܬܐ ܕܟܠ ܚܕ ܗܩܝܬ ܪܒܐ ܟܪܝܬܐ ܡܕܡ، ܩܕ ܕܐܟܝ ܐܬܝܬܐ ܝܠܗ ܠܐܝܬܘܬܐ ܗܩܝܬܐ ܕܓܠܓܡܫ. ܕܘܙ ܐܝܡܢ ܕܒܪܢܫܐ ܦܠܝܛܐ ܝܠܗ ܡܢ ܓܘ ܓܦܝܬ̈ܐ، ܚܝܐ ܝܠܗ، ܨܘܠܡܢܐ ܝܠܗ، ܗܡܙܘܡܐ ܒܣ 40، 50 ܐܠܦ ܫܢ̈ܐ ܡܢ ܩܕܡ ܐܕܝܐ. ܨܘܠܡܢܐ ܝܠܗ ܡܘܕܝ ܝܠܗ ܥܒܕܐ ܥܠ ܦܬܐ ܕܐܗܐ ܐܪܥܐ، ܡܢܝ ܝܠܗ ܒܪܝܘܗ، ܫܡܫܐ ܡܘܕܝ ܝܠܗ، ܟܘܟܒ̈ܐ ܡܘܕܝ ܝܢܐ. ܗܘ ܡܢܕܝ ܕܩܕ ܡܨܝܐ ܝܠܗ control ܥܒܕ ܠܗ، ܝܥܢܝ ܚܝܠܗ ܡܛܐ ܒܝܗ ܡܫܟܚ ܠܗ، ܡܘܫܟܚ ܠܗ. ܓܢܗ ܗܘܝܐ ܝܠܗ ܐܠܗܐ ܕܗܘ ܡܢܕܝ. ܐܝܢܐ ܗܘ ܡܢܕܝ ܕܩܕ ܚܝܠܗ ܠܐ ܝܠܗ ܡܛܝܐ ܠܗ، ܐܡܝܪܐ ܝܠܗ ܒܣ ܚܕ ܚܝܠܐ ܒܘܫ ܥܠܠ ܐܝܬܢ، ܩܕ ܗܘ ܒܬ ܗܘܐ ܐܢܝ ܒܪܝܐ. ܗܠ ܬܘܚܡܢܐ ܝܠܗ ܒܪܝܐ ܝܠܗ ܩܐ ܓܢܗ ܚܕܟܡܐ ܐܠܗ̈ܐ. ܚܪܬܐ ܒܝܠ ܕܐܗܐ ܐܠܗܐ ܒܝܠ ܓܢܗ ܡܘܬܝܐ ܠܗ ܚܕܟܡܐ ܓܘܫܪܢܐ، ܚܕܟܡܐ ܝܣܘܪ̈ܐ. ܐܝܡܢ ܕܡܛܝܐ ܝܠܗ ܥܠ ܟܬܝܒܬܐ ܩܕ ܝܠܗ ܬܢܚ ܢܝܫܢܩܐ ܝܗܒܠ ܩܕ ܓܘ ܕܐܗܐ ܢܗܪܐ ܐܝܬܢ ܩܐ ܛܘܦܣܐ ܢܘܢ̈ܐ، ܐܢ ܒܥܝܬܘܢ ܨܝܕܝܬܘܢ، ܐܢܝ ܢܘܢ̈ܐ ܠܐܟܐ ܨܦܝܝ ܝܢܐ، ܚܕܟܡܐ ܢܝܫܢܩ̈ܐ ܡܘܬܒܐ ܠܗ، ܒܐܘܪܚܐ ܕܐܢܝ ܢܝܫܢܩ̈ܐ، ܩܕ ܐܢܬ ܒܬ ܐܬܝ ܡܢ ܒܬܪ ܡܢܗ، ܝܕܥܝ ܓܘ ܕܗܘ ܢܗܪܐ ܐܝܬܢ ܢܘܢ̈ܐ ܩܐ ܨܝܕܐ، ܩܐ ܡܐܟܘܠܬܐ. ܚܪܬܐ ܐܢ ܢܝܫܢܩ̈ܐ ܐܬܝܢܐ ܚܕܝܪܐ ܝܢܐ ܥܠ ܒܘܫܝܘܬܐ ܕܗܘ ܥܠܡܐ ܠܝܦܐ ܠܗ، ܗܘܝܢܐ ܚܕܟܡܐ ܢܝܫܢܩ̈ܐ ܩܕ ܚܕ ܩܐ ܕܗܘ ܐܚܪܢܐ ܗܘܡܙܡܐ ܝܢܐ ܒܝܗ. ܚܪܬܐ ܐܢܝ ܡܘܚܕܪܐ ܝܢܐ ܥܠ ܚܕܟܡܐ ܩܠܐ، ܩܕ ܬܢܚ ܐܝ ܐܠܦܒܝܬ ܐܬܝܬܐ ܝܠܗ ܠܐܝܬܘܬܐ. ܠܐ ܐܠܦܒܝܬ ܕܐܚܢܢ، ܐܝܢܐ ܐܠܦܒܝܬ ܩܕ ܥܠ ܕܗܘ ܣܝܠܐ ܕܝܠܗ ܢܝܡܢܐ ܗܘܝܐ، ܓܪܝܫܐ ܝܢܐ ܒܨܘܦܬܐ، ܩܕ ܡܚܙܐ ܠܗ ܐܝ ܚܝܘܬܐ ܕܝܗ، ܐܢ ܢܘܢ̈ܐ ܡܚܙܐ ܠܗܘܢ ܓܘ ܕܗܘ ܢܗܪܐ. ܡܢ ܢܝܫܢܩ̈ܐ ܚܕܝܪܐ ܝܢܐ ܥܠ ܩܠܐ، ܡܢ ܩܠܐ ܚܕܝܪܐ ܝܢܐ ܚܕ ܐܠܦܒܝܬ ܙܘܪܙܐ ܝܢܐ ܩܐ ܓܢܗ، ܙܘܕܐ ܡܢ 600، 700 characters، ܝܥܢܝ ܩܠܐ. ܟܠ ܩܠܐ ܒܚܕ ܢܝܫܢܩܐ ܦܪܝܫܐ، ܩܕ ܐܕܝܘܡ ܒܩܪܝܐ ܝܢܐ ܐܝ cuneiform. ܐܝܡܢ ܕܐܝ ܫܩܝܠܬܐ ܝܠܗ ܚܕ ܫܟܠܐ ܫܦܝܪܐ ܩܐ ܓܢܗ، ܗܘܝܬܐ ܝܠܗ ܚܕ ܡܠܘܐܐ، ܝܥܢܝ ܚܕ أسباب، ܚܕ tool، ܩܕ ܗܡܙܡܬܐ ܗܘܝܐ ܒܝܠ ܐܢܫ̈ܐ، ܒܝܠ ܐܢܫ̈ܐ ܕܒܚܝܐ ܝܗܘܘ ܬܡܐ. ܐܬܝܐ ܝܢܐ ܐܡܝܪܐ ܝܢܐ ܐܢܝ ܫܒܩܚ ܠܗܘܢ ܩܐ ܝܘܒܠܐ ܕܡܢ ܒܬܪ ܕܝܢ ܒܬ ܐܬܝ، ܩܐ generation ܕܡܢ ܒܬܪ ܕܝܢ ܒܬ ܐܬܝ. ܪܒܐ ܨܦܝܝ، ܒܣ ܡܘ ܐܝܬܢ ܚܕ ܡܢܕܝ ܐܢܢܩܝܐ ܩܕ ܠܐܟܐ ܟܬܒܚ ܠܗ ܩܐ generation ܕܡܢ ܒܬܪ ܕܝܢ؟ ܝܬܝܒܐ ܝܢܐ ܬܘܚܡܢܐ ܝܢܐ ܒܐܗܐ creation، ܐܗܐ ܐܝܬܘܬܐ، ܝܥܢܝ ܐܗܐ ܕܘܢܝܐ ܕܝܢ ܕܐܟܝ ܐܬܝܬܐ ܝܠܗ ܠܐܝܬܘܬܐ، ܐܗܐ ܬܒܝܠ ܕܐܟܝ ܐܬܝܬܐ ܝܠܗ ܠܐܝܬܘܬܐ، ܫܡܝܐ، ܟܘܟܒ̈ܐ، ܐܠܗܐ ܡܢܝ ܝܠܗ، ܗܘ ܚܝܠܐ ܒܘܫ ܓܘܪܐ ܡܢܝ ܝܠܗ. ܐܝܡܢ ܟܠܗ ܐܢܝ ܬܘܚܡܢܐ ܝܢܐ، ܐܬܝܐ ܝܢܐ ܗܩܝܬ ܗܘܝܬܐ ܝܠܗ ܡܢ ܣܕܪܐ ܠܣܕܪܐ ܒܚܫܐ ܚܕ ܗܩܝܬ ܩܕ ܐܝܬ ܗܘܐ ܚܕ ܐܢܫܐ، ܬܪܝ ܣܗܡ̈ܐ ܐܠܗܐ ܝܗܘܐ، ܚܕ ܣܗܡܐ ܒܪܢܫܐ. ܝܥܢܝ، ܝܢ ܒܢܘܢ̈ܐ ܕܐܠܗܐ ܨܠܝܐ ܝܢܐ ܥܠ ܕܐܗܐ ܐܪܥܐ، ܚܙܝܐ ܝܢܐ ܩܕ ܒܪܢܫܐ ܙܐ ܠܐܟܐ ܐܝܬܢ ܒܚܝܐ ܝܠܗ، ܘܝܗܒܐ ܫܩܝܠܐ ܝܢܐ ܡܢܗ، ܓܒܝܪܐ ܡܘܓܒܪܐ ܝܢܐ ܡܢܗ، ܗܘ ܙܘܘܓܐ ܕܩܕ ܗܘܝܐ ܝܠܗ ܒܝܠ ܒܢܘܢ̈ܐ ܕܐܠܗܐ، ܒܝܠ، ܬܢܚ ܒܢܘܢ̈ܐ ܕܐܗܐ ܐܪܥܐ، ܙܪܥܐ ܦܠܝܛܐ ܝܢܐ ܚܕܟܡܐ ܓܢܒܪ̈ܐ. ܐܝܬ ܬܘܚܡܢܐ ܝܢܐ ܐܡܝܪܐ ܝܢܐ ܗܘ ܐܢܫܐ ܚܝܠܢܐ ܩܕ ܬܪܝ ܣܗܡ̈ܐ ܐܠܗܐ ܝܗܘܐ، ܚܕ ܣܗܡܐ ܒܪܢܫܐ، ܝܗܘܐ ܡܢ ܙܪܥܐ ܕܐܢܝ، ܘܡܢ ܙܪܥܐ ܕܐܪܥܐ. ܝܥܢܝ ܗܘ ܓܘ ܨܘܪܐ ܒܝܢܐ ܒܕܐܗܐ ܐܘܪܚܐ ܒܪܝ ܠܗ ܒܝܠ ܒܪܢܫܐ ܒܝܠ ܐܠܗܐ. ܗܘ ܐܢܫܐ ܫܡܗ ܗܘܝܐ ܝܠܗ ܓܠܓܡܫ. ܓܠܓܡܫ. ܐܝܬ ܒܕܐܗܐ ܐܘܪܚܐ ܡܘܬܦܨܠܐ ܙܐ ܡܕܘܥܐ ܝܢܐ ܩܕ ܒܒܗ ܝܗܘܐ ܚܕ ܡܠܟܐ ܚܕ ܕܘܟܬܐ، ܚܕܟܡܐ ܐܢܫ̈ܐ ܚܟܡܐ ܫܠܝܛܐ ܝܗܘܐ ܠܚܕ ܐܪܥܐ، ܘܐܝܡܢ ܕܨܠܝܐ ܝܢܐ ܡܢ ܐܢܝ ܐܠܗ̈ܐ، ܥܡܗ ܗܘܝܬܐ ܝܠܗ، ܥܡܗ ܗܘܝܐ ܝܢܐ ܢܫ̈ܐ، ܥܡ ܕܐܢܝ ܐܢܫ̈ܐ ܕܝܢܐ ܨܠܝܐ. ܐܕܝܘܡ ܐܚܢܢ ܒܩܪܝܐ ܝܘܚ UFO. ܒܨܠܝܐ ܝܢܐ، ܐܝܬ ܚܕ ܡܢ ܕܐܢܝ ܢܫ̈ܐ، ܩܕ ܝܠܗ ܚܕ ܡܢ ܕܐܢܝ officer ܕ rocket، ܡܣܡ ܨܠܝܐ ܝܢܐ. ܣܘܕܘ ܒܐܬܝܐ ܝܠܗ ܡܢ ܕܗܘ ܡܠܟܐ ܒܓܒܪܐ ܝܢܐ، ܗܘܝܐ ܝܠܗ ܓܠܓܡܫ. ܩܕ ܐܝܢ ܝܠܗ ܢܝܢܣܘܢ، ܩܕ ܝܠܗ ܐܠܗܬܐ، ܩܐ ܕܐܢܝ ܐܢܫ̈ܐ ܝܗܘܐ ܐܠܗܬܐ. ܐܕܝܐ UFO ܝܢ ܨܠܝ ܠܐܟܐ ܥܠ ܐܪܥܐ ܕܝܢ، ܡܢܢ ܝܗܒܝ ܫܩܠܝ، ܡܢ ܕ NASA ܝܗܒܝ ܫܩܠܝ، ܒܠܟܐ ܕ NASA ܝܕܥܐ ܐܢܝ ܝܢܐ ܡܢ ܚܕ planet ܐܚܪܢܐ، ܡܢ ܚܕ ܦܠܝܛܐ ܐܚܪܢܐ ܐܬܝܐ، ܐܝܢܐ ܐܢܫ̈ܐ ܝܕܥܝܐ ܒܚܫܒܝ ܐܢܝ ܐܠܗ̈ܐ ܝܢܐ. ܗܘ ܡܫܝܚܐ ܕܒܣܦܪܚ ܗܘܐ ܥܠܗ ܩܕ ܒܬ ܕܥܪ ܒܬ ܐܬܐ ܕܘܠ ܐܬܝܐ. ܣܒܒ ܚܕܟܡܐ ܥܓܒܘܝܬ̈ܐ ܒܬ ܥܒܕܝ ܒܥܠܘܠ ܡܢ ܚܝܠܐ ܕܒܪܢܫܐ، ܩܐ ܕܝܢ ܒܬ ܕܡܝܚ ܐܠܗ̈ܐ. ܐܚܢܢ ܗܡܙܘܡܐ ܝܘܚ ܐܠܦ̈ܐ ܫܢ̈ܐ ܡܢ ܩܕܡ ܐܕܝܐ، ܒܣ ܐܢܝ ܕܝܢܐ ܨܠܝܐ ܩܐ ܕܐܢܝ ܗܘܝܢܐ ܐܝܟ ܐܠܗ̈ܐ. ܐܝܬ ܢܝܢܣܘܢ ܗܘܝܬܐ ܝܠܗ ܩܬܝܗܝ ܐܝܟ ܐܠܗܬܐ. ܓܒܝܪܬܐ ܝܠܗ ܩܐ ܠܘܓܠܒܢܕܐ، ܩܕ ܗܘܝܐ ܝܠܗ ܡܠܟܐ، ܩܕ ܗܘܝܐ ܝܠܗ ܒܒܐ ܕܓܠܓܡܫ. ܓܠܓܡܫ ܦܠܝܛܐ ܝܠܗ ܬܪܝ ܣܗܡ̈ܐ ܐܠܗܐ، ܚܕ ܣܗܡܐ ܒܪܢܫܐ. ܐܕܝܐ ܐܝܬܢ ܐܗܐ ܡܬܠܬܐ ܬܘܚܡܢܐ ܝܢܐ ܩܝܡܚ ܡܬܚ ܠܗ ܩܐ generation ܕܡܢ ܒܬܪ ܕܝܢ، ܩܐ ܝܘܒܠܐ ܕܡܢ ܒܬܪ ܕܝܢ. ܓܘ ܕܐܗܐ ܡܬܠܬܐ ܡܘܬܒܐ ܝܢܐ ܗܝ ܒܪܝܬܐ ܕܕܘܢܝܐ. ܕܐܟܝ ܐܠܗ̈ܐ ܨܠܐ ܠܗܘܢ، ܕܐܟܝ ܐܠܗ̈ܐ ܐܗܐ ܐܪܥܐ ܒܪܝܐ ܠܗܘܢ، ܐܗܐ ܫܡܝܐ ܒܪܝܐ ܠܗܘܢ. ܝܥܢܝ ܓܘܪܒܐ ܝܢܐ ܗܝ ܡܬܠܬܐ ܒܘܫ ܫܦܝܪܬܐ، ܗܝ ܒܘܫ ܓܘܪܬܐ. ܐܝܟ ܕܐܘܪܝܬܐ ܩܐ ܕܝܢ ܒܐܬܝܐ ܝܢܐ ܒܐܡܪܐ ܝܢܐ ܒܪܫܝܬ ܐܠܗܐ ܒܪܐ ܠܗ. ܗܝ ܬܚܡܢܬܐ ܒܘܫ ܓܘܪܬܐ، ܐܢܢܩܝܬܐ، ܐܝ ܡܘܬܒܐ ܝܢܐ ܓܘ ܫܘܪܝܐ ܕܐܘܪܝܬܐ. ܗܕܐ ܙܐ ܐܢܝ ܐܢܫ̈ܐ ܐܝܡܢ ܕܐܝ ܟܬܒܬܐ ܗܘܝܢܐ ܒܪܝܘܗ، ܗܝ ܗܩܝܬ ܒܘܫ ܐܢܢܩܝܬܐ ܩܐ ܓܢܗ ܩܕ ܡܢ ܣܕܪܐ ܠܣܕܪܐ ܗܘܝܬܐ ܝܠܗ ܐܬܝܬܐ، ܗܘܝܬܐ ܝܠܗ ܗܩܝܬ ܕܓܠܓܡܫ. ܐܝ ܡܘܬܒܐ ܝܢܐ ܐܝܟ record ܥܒܝܕܘܗ ܝܢܐ. ܩܕ ܦܝܫܐ، ܣܒܒ ܗܘܝܬܐ ܝܠܗ ܪܒܐ ܐܢܢܩܝܬܐ ܩܬܝܗܝ. ܐܝܬ ܓܘ ܕܐܗܐ ܚܩܝܬ ܐܝܬܢ ܪܒܐ ܡܢܕܝܢ̈ܐ ܫܦܝܪ̈ܐ. ܐܝܬܢ ܛܒܝܬܐ ܕܒܬܪ ܚܝ̈ܐ ܠܐ ܡܝܘܬܐ. ܐܝܬܢ ܡܘܬܐ ܩܕ ܟܠ ܐܗܐ ܒܪܢܫܐ ܕܥܠ ܦܬܐ ܕܐܪܥܐ ܒܩܛܠܐ. ܐܝܬܢ ܬܚܡܢܝܬ̈ܐ ܕܚܟܡܬܐ ܡܘܕܝ ܥܒܕܚ ܩܕ ܡܢ ܕܐܗܐ ܡܘܬܐ ܦܠܫܚ. ܐܝܬܢ ܩܨܬ ܕܚܒܪܘܝܘܬܐ، ܚܢܢܐ ܕܚܒܪܘܝܘܬܐ. ܐܝܢ ܓܘ ܕܐܗܐ ܚܩܝܬ ܐܝܬܢ. ܐܝܬܢ ܩܐ ܛܘܦܣܐ ܐܝܬܢ ܙܕܘܥܬܐ ܕܐܢܫ̈ܐ ܡܢ ܚܕ ܙܠܘܡܝܐ. ܘܦܪܦܠܬܐ ܕܐܢܫ̈ܐ ܡܢ ܐܠܗܐ ܩܕ ܦܝܫܝ ܦܘܪܩܐ ܡܢ ܕܗܘ ܙܠܘܡܝܐ. ܐܝܬ ܓܘ ܕܐܗܐ ܚܩܝܬ ܐܝܬܢ ܩܐ ܛܘܦܣܐ ܚܕ ܡܢ ܐܠܗ̈ܐ ܒܪܝܐ ܝܢܐ ܫܕܘܪܐ ܝܢܐ ܚܕ ܐܢܫܐ ܐܚܪܢܐ. ܡܢܕܪܫ ܒܥܕܢܐ ܐܝܟ UFO، ܚܕ rocket ܒܐܬܝܐ ܝܠܗ ܒܨܠܝܐ ܝܠܗ ܥܠ ܦܬܐ ܕܐܪܥܐ، ܚܪܬܐ ܡܢܕܪܫ ܚܕܐ ܐܚܪܬܐ ܒܬ ܐܬܝܐ، ܡܣܠܢ ܒܬܪ ܚܕܟܡܐ ܝܪ̈ܚܐ ܝܢ ܒܬܪ ܚܕܟܡܐ ܫܢ̈ܐ. ܐܝܟ ܐܡܪܝܟܝ̈ܐ ܐܕܝܐ ܫܕܘܪܐ ܝܢܐ ܬܢܚ ܥܠ ܦܠܝܛܐ satellites. ܫܕܘܪܐ ܝܢܐ ܚܕ ܦܪܨܘܦܐ ܒܫܡܐ ܕܐܢܟܝܕܘ. ܗܘ ܩܕ ܒܐܬܝܐ ܝܠܗ ܒܚܝܐ ܝܠܗ ܓܘ ܡܝܫܐ ܥܡ ܚܝܘܬ̈ܐ. ܡܢ ܣܘܪܘܬܗ ܥܡ ܕܐܢܝ ܓܪܘܣܐ ܝܠܗ. ܚܕ ܥܕܢܐ ܒܚܙܝܐ ܝܘܚ ܗܘ ܒܥܐ ܗܘܐ civilized، ܐܬܐ ܗܘܐ ܡܘܪܕܢܐ، ܐܬܐ ܓܘ ܡܕܝܢܬܐ ܚܝܐ. ܩܐ ܚܝܘܬܐ ܕܓܘ ܡܕܝܢܬܐ ܓܪܓ ܩܡܬܐ ܠܫܢܐ ܝܠܦ. ܣܒܒ ܓܘ ܕܗܝ ܡܕܝܢܬܐ ܐܝܬܢ ܐܢܫ̈ܐ ܩܕ ܚܕ ܠܫܢܐ ܗܡܙܘܡܐ ܝܢܐ. ܐܘ ܕܝܗܘܐ ܚܝܐ ܥܡ ܚܝܘܬ̈ܐ، ܗܝܟ ܡܢܕܝ ܠܐ ܝܗܘܐ ܒܝܕܥܐ. ܐܝܢܐ ܠܐ ܝܠܗ ܡܥܢܝܐ ܩܕ ܗܘ ܡܨܝ ܗܘܐ ܒܠܟܐ ܕܢܝܫܢܩܐ ܕܥܪܒܐ ܦܘܦܘܝܐ ܗܘܐ ܝܕܥܝ ܗܘܐ ܩܕ ܐܝܐ ܟܦܢܬܐ ܝܠܗ ܩܕ ܓܠܐ ܝܗܒܠ ܗܘܐ ܠܗ ܝܢ ܡܝܐ ܝܗܒܠ ܗܘܐ ܠܗ. ܐܝܢܐ ܠܫܢܐ ܕܐܢܫ̈ܐ ܠܐ ܝܗܘܐ ܒܝܕܥܝܗ. ܒܣ ܓܪܓ ܐܬܝ ܗܘܐ ܢܝܚܐ ܢܝܚܐ ܦܣܘܥܬܐ ܘܦܣܘܥܬܐ ܡܪܕܢ ܗܘܐ، ܩܕ ܡܨܝ ܗܘܐ ܚܒܛ ܗܘܐ ܓܘ ܕܗܘ ܥܠܡܐ. ܟܠ ܐܢܝ ܓܘ ܕܗܝ ܡܬܠܬܐ ܦܝܫܐ ܝܢܐ ܚܙܝܐ. ܒܐܬܝܐ ܝܘܚ ܒܚܙܝܐ ܝܘܚ ܩܕ ܐܠܗܐ ܐܝܬ ܗܘܐ ܠܗܘܢ ܚܕܟܡܐ ܕܘܟܢ̈ܐ ܩܕ ܟܐ ܚܝܝ ܗܘܘ. ܗܝ ܥܕܢܐ ܨܠܝ ܗܘܘ، ܬܢܚ NASA ܐܕܝܐ ܐܝܬ ܠܗ ܚܕ station ܓܘ ܚܕ ܡܢ، ܓܘ ܣܗܪܐ ܝܢ ܚܕ planet، ܠܐ ܫܒܩܐ ܗܝܟ ܚܕ ܐܢܫܐ ܥܒܪ ܬܡܐ، ܩܕ ܠܐ ܡܚܪܒܝ ܠܗ. ܐܢܝ ܙܐ ܗܘܝܢܐ ܨܠܝܐ ܥܠ ܐܪܥܐ. ܐܚܢܢ ܠܐܟܐ ܓܘ ܠܒܢܢ ܐܝܬܠܢ ܚܕ ܒܢܝܢܐ ܪܒܐ ܓܘܪܐ ܒܫܡܐ ܕܒܥܠܒܟ، ܩܕ ܥܠ ܓܘܕܢܐ ܕܐܗܐ ܬܢܚ ܒܢܝܢܐ ܓܘܪܐ، ܟܐܦ̈ܐ ܡܘܬܒܢܐ، ܟܠ ܟܐܦܐ ܝܠܗ 1200 ܛܢܐ. ܐܢ ܣܠܝܢܓ ܒܘܫ ܓܘܪܐ، ܐܢ ܓܪܣܚ ܝܠܗ ܒܘܫ ܓܘܪܐ، ܠܐ ܡܨܝ ܡܪܡܝ 300 ܛܢܐ. ܐܝܢܐ ܐܘܐ ܝܠܗ، ܝܥܢܝ ܚܕ ܡܢ ܕܐܢܝ ܟܐܦ̈ܐ ܝܠܗ 1200 ܛܢܐ، ܚܘܫܒܢ ܝܢܐ. ܦܝܫܐ ܝܢܐ ܙܘܪܙܐ ܪܒܐ ܐܠܦ̈ܐ ܫܢ̈ܐ ܡܢ ܩܕܡ ܐܕܝܐ. ܐܢ ܬܢܚ ܐܝ ܗܘܐ ܗܝ ܕܘܟܬܐ ܕܐܢ UFO ܝܢ ܐܢ ܒܢܘܢ̈ܐ ܕܐܠܗܐ، ܠܐ ܫܒܩܝ ܗܘܘ ܐܢܫ̈ܐ ܐܙܠܝ ܗܘܘ ܩܘܪܒܐ. ܒܚܙܝܐ ܝܘܚ ܓܘ ܕܐܗܐ ܡܬܠܬܐ، ܐܝܡܢ ܕܐܢܟܝܕܘ ܡܢ ܓܠܓܡܫ ܒܥܝ ܐܙܠܝ، ܐܝܡܢ ܕܥܒܪܐ ܝܢܐ ܓܘ ܬܚܘܡܐ ܕܗܝ ܐܪܥܐ، ܡܢ ܓܘܝܐ، ܡܢ ܓܘ ܓܘܐ ܕܩܨܪܐ، ܚܘܡܒܒܐ ܒܝܕܥܝܐ ܝܠܗ ܩܕ ܐܢܫ̈ܐ ܥܒܝܪܐ ܝܢܐ. ܒܠܟܐ ܕܝܗܘܐ ܒܡܝܠ ܪܚܩܐ. ܐܕܝܐ ܐܚܢܢ ܒܚܙܝܐ ܝܘܚ ܒܬܘ̈ܬܐ ܩܕ ܐܝܬܢ ܩܕ ܓܢܒܐ ܠܐ ܐܬܝ، sensor ܐܝܬܠܗܘܢ، ܫܪܝܬܐ ܐܝܬܠܗܘܢ. ܗܪ ܚܕ ܩܛܘ ܥܒܪܐ ܝܠܗ، ܫܪܝܬܐ ܒܠܝܢܐ ܝܢܐ. ܒܣ ܡܨܚ ܬܚܡܢܚ ܩܕ ܐܢܝ، ܐܢ ܐܢܫ̈ܐ ܩܕ ܨܠܝܐ ܝܢܐ ܡܢ ܦܠܝܛܐ ܐܚܪܢܐ، ܝܢ ܐܢ ܒܢܘܢ̈ܐ ܕܐܠܗܐ، ܝܢ ܐܢ Anunnaki ܒܩܪܝܐ ܝܘܚ، ܐܢܝ ܒܣ ܐܝܬ ܗܘܐ ܠܗܘܢ ܚܕܟܡܐ sensors. ܢܨܝܒܐ ܝܗܘܐ ܬܡܐ ܩܕ ܐܢ ܚܕ ܐܢܫܐ ܩܪܒܢ ܗܘܐ ܠܩܝܡܝܐ ܥܠ ܒܢܝܢ̈ܐ ܝܕܥܝ ܗܘܐ. ܐܕܝܐ ܟܠ ܐܢܝ ܓܘ ܕܐܗܐ ܡܬܠܬܐ ܐܝܬܢ. ܐܢ ܚܕ ܐܢܫܐ ܥܒܪ ܦܠܝ ܠܗ، ܡܕܒܩ ܠܗ ܡܢ ܚܝܘܬܐ ܕܐܕܝܘܡ، ܚܕܟܡܐ ܩܬܗ ܒܘܫ ܒܬ ܗܘܝܐ، ܝܥܢܝ ܒܘܫ ܒܬ ܗܘܝܐ ܪܟܟܬܐ ܦܪܡܝܬܗ ܩܕ ܓܠܓܡܫ ܡܢܝ ܝܗܘܐ، ܐܠܗܐ ܡܢܝ ܝܗܘܐ، Anunnaki ܡܢܝ ܝܢܐ، UFO ܡܘ ܝܠܗ ܥܒܕܐ، ܐܢܝ ܦܠܝܛܐ ܡܘܕܝ ܝܢܐ، ܐܢܝ ܝܢܐ ܐܢ missing links ܩܕ ܒܣܝܡܐ ܪܒܝ. ܡܝܩܪܐ ܐܕܘܝܢ ܕܝܠܗ ܬܢܘܝܐ ܬܡܐ. ܒܣܝܡܐ ܪܒܝ. ܦܝܫܐ ܝܢܐ ܦܘܠܝܐ، ܠܐ ܒܬܚܡܢܬܐ ܕܝܝ، ܒܬܚܡܢܬܐ ܕܚܕܟܡܐ professor ܩܕ ܓܘ online ܐܝܬ. ܒܣܝܡܐ ܪܒܐ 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 ܕܚܣܦܝܬܐ ܦܘܫܩܐ ܠܘܟ ܘܒܕܡܝܐ ܝܠܗ ܐܗܐ ܩܨܬ ܪܒܐ ܫܦܝܪܬܐ ܘܗܪ ܒܕܗܝ ܥܕܢܐ ܡܪܐ ܕܝܘܠܦܢܐ ܝܠܗ، ܘ ܡܢܕܝ ܛܠܒܝܬܘܢ ܬܟܠܬ ܟܠ ܙܘܙ̈ܐ ܗܘܝ ܗܘܐ ܡܛܝ audio ܩܕ ܦܪܩܝܬܘܢ ܗܘܐ ܠܗ ܩܨܬ ܐܚܢܢ ܫܡܥܚ ܗܘܐ ܠܗ. ܐܕܘܝܢ، ܥܠ ܕܐܝܐ video ܐܢܬ ܙܡܝܪܬ، ܝܥܢܝ ܐܝܬܢ ܚܕܐ ܙܡܪܬܐ ܒܚܫܒܢ. ܐܝܬ ܒܥܝܚ ܩܐ ܓܫܩܢ̈ܐ ܡܘܚܒ̈ܐ ܡܬܚ ܠܗ ܐܝ ܙܡܪܬܐ ܟܘܝܐ ܚܕܟܐ ܗܩܬ ܐܗܐ ܙܡܪܬܐ ܡܘ ܝܠܗ، ܡܢܝ ܙܡܝܪܐ ܝܠܗ ܓܘܗ ܘܩܨܬ ܡܘ ܝܠܗ. ܐܠܗܐ ܝܥܢܝ. ܐܗܐ ܝܠܗ ܚܕ ܡܢ ܕܐܢܝ ܙܡܪ̈ܝܬܐ ܕܩܕ ܟܬܝܒܚ ܓܘ ܐܟܬ ܩܕܡܝܬܐ ܕܓܠܓܡܫ ܝܠܗ. ܐܝ ܝܠܗ ܓܒܐ ܩܨܬ، ܐܝ ܓܒܐ ܡܢ ܩܨܬ ܩܕ ܓܠܓܡܫ ܕܘܠܗ ܚܠܡܐ ܡܪܗ ܩܐ ܝܡܗ ܢܝܢܣܘܢ، ܘܐܝ ܦܫܘܩܗ ܝܠܗ ܩܐ ܓܠܓܡܫ ܚܠܡܗ، ܘܝܠܗ ܐܝܟ ܚܕ ܫܓܕܐ ܩܕ ܒܬ ܬܦܩ ܒܐܢܟܝܕܘ، ܐܝܢܐ ܗܠ ܐܢܟܝܕܘ ܠܐ ܝܠܗ ܒܝܗ ܩܨܬ. ܐܗܐ ܙܡܪܬܐ ܝܠܗ، ܗܠܒܬ ܐܕܝܐ arrange ܥܒܝܕ ܠܗ ܩܐ piano، ܐܝܢܐ ܒܬ ܗܘܝܐ ܒorchestra. ܐܝܢܐ ܒpiano arrange ܥܒܝܕܐ، ܗܘܝܐ ܒܣܡܬܐ، ܐܢ ܛܠܒ ܠܝ ܡܝܩܪܬܐ ܒܝܬܝ ܐܝܒܙ ܙܡܝܪܐ ܠܢ، ܒܝܬ ܪܒܝ ܝܘܣܦ ܗܪ ܬܡܐ ܙܐ record ܥܒܝܕܘܚ، ܠܐ ܝܘܚ ܓܘ studio record ܥܒܝܕܐ، ܐܝܢܐ ܚܘ ܐܝܬܠܢ technology ܒܫܘܪܚ ܨܦܝܝ recording ܫܩܠܚ، ܘܓܢܝ ܙܡܝܪܢ ܓܠܓܡܫ، ܐܦܢ ܓܠܓܡܫ ܚܕ ܐܢܫܐ ܐܚܪܢܐ ܒܙܡܪ. ܐܝܬܠܝ ܗܒܝ ܡܒܣܡܝܬܘܢ. ܒܣܝܡܐ. ܓܫܩܢ̈ܐ ܡܘܚܒ̈ܐ، ܐܙܚ ܡܫܡܥܚ ܥܠ ܕܐܗܐ ܚܕܐ ܩܛܥܐ ܪܒܐ ܙܥܘܪܬܐ ܡܢ ܩܨܬ ܕܓܠܓܡܫ، ܩܕ ܪܒܝ ܝܘܣܦ ܕܝܘܣܦ ܘܡܝܩܪܐ ܐܕܘܝܢ ܐܠܝܐ ܦܠܚܢܐ ܥܠܗ ܘܒܚܝܠܐ ܕܐܠܗܐ ܒܓܠܕܘܬܐ ܐܬܝܐ ܥܠ ܐܝܬܘܬܐ. ܗܘܝܬܘܢ ܥܡܢ، ܒܣܝܡܐ ܪܒܐ. ܡܘܚܒܬܝ ܝܡܝ، ܡܘܚܒܬܝ ܝܡܝ، ܚܙܐ ܠܝ ܬܪܝ ܚܠܡ̈ܐ ܘܐܢܬ ܠܝ ܒܕܘܡܪܐ، ܐܢܬ ܠܝ ܒܕܘܡܪܐ. ܗܩܝ ܠܗܘܢ ܩܬܝ ܕܦܫܩܢ ܠܗܘܢ ܩܬܘܟ ܘܦܠܛܢ ܠܘܟ ܥܠ ܒܪܐ، ܦܠܛܢ ܠܘܟ ܥܠ ܒܪܐ. ܚܕ ܨܠܡܐ ܓܘܪܐ ܪܒܐ ܗܘܐ ܝܩܘܪܐ، ܡܢ ܫܡܝܐ ܨܠܐ ܠܗ، ܥܠ ܦܓܪܝ ܓܢܐ ܠܗ. ܚܦܝܩܘܢ ܗܘܐ ܒܐܘܒܝ، ܪܘܚܪܚ ܠܗ ܥܠ ܚܘܒܝ، ܐܘܦ ܐܢܬ ܐܝܟ ܒܪܘܢܐ ܪܫܡ ܠܟ ܩܬܝ ܐܚܘܢܐ. ܚܠܡܝ ܬܪܝܢܐ ܚܙܐ ܠܝ ܡܢ ܒܬܪ ܥܕܢܐ. ܢܗܪܐ ܬܪܝ ܦܘܡ̈ܐ ܚܙܐ ܠܝ ܡܟܘܡܐ، ܫܩܠ ܠܝ ܡܥܠ ܐܪܥܐ، ܚܒܩ ܠܝ ܗܘ ܢܗܪܐ، ܗܝܟ ܕܗܘܬ ܓܢܝ ܬܘܢܬܪܝ ܒܕܪܥܢܝ، ܟܕ ܩܬܟ ܕܒܚ ܠܝ، ܪܥܫ ܠܝ ܘܠܐ ܕܡܟ ܠܝ. ܗܘ ܨܠܡܐ ܓܘܪܐ ܡܢ ܫܡܝܐ ܓܢܝܐ، ܒܐܝܕܐ ܕܐܠܗܐ ܚܝܘܬܐ ܩܢܝܐ، ܒܝܗ ܒܬ ܬܦܩܬ، ܒܟܘܬܫܐ ܒܓܕܠܬ، ܠܒܐ ܒܩܠܒܬ ܠܗ، ܚܘܪܘܟ ܒܪܫܡܬ ܠܗ. ܐܘܦ ܐܗܐ ܚܘܪܐ ܒܝܗܒܠ ܠܘܟ ܣܒܪܐ، ܒܝܗܒܠ ܠܝ ܣܒܪܐ. ܗܘܬ ܐܫܝܢܐ ܠܬܘܟܠܢܘܟ ܛܥܝܢܐ، ܬܘܟܠܢܝ ܛܥܝܢܐ. ܕܦܢܘܟ ܥܠ ܢܗܪܐ، ܚܝܘܟ ܒܢܛܪܐ، ܚܝܝ ܒܢܛܪܐ. ܚܘܒܘ ܫܪܝܪܐ ܒܬ ܦܐܫ ܩܝܪܐ، ܒܬ ܦܐܫ ܩܝܪܐ. ܗܘ ܨܠܡܐ ܓܘܪܐ ܕܡܢ ܫܡܝܐ ܓܢܝܐ، ܒܐܝܕܐ ܕܐܠܗܐ ܚܝܘܬܐ ܩܢܝܐ، ܒܕܦܢܘܟ ܐܝܟ ܢܗܪܐ، ܚܝܘܟ ܒܢܛܪܐ، ܚܝܝ ܒܢܛܪܐ. ܚܘܒܘ ܫܪܝܪܐ ܒܬ ܦܐܫ ܩܝܪܐ. ܓܫܩܢ̈ܐ ܡܘܚܒ̈ܐ، ܚܕܐ ܓܗܐ ܐܚܪܬܐ ܝܘܚ ܥܡܘܟܘܢ، ܐܢܐ ܦܪܝܕ ܐܠܝܐ ܡܢ ܪܒܝ ܝܘܣܦ ܒܝܬ ܝܘܣܦ، ܡܢ ܡܝܩܪܐ ܐܕܘܝܢ ܐܠܝܐ. ܗܡܙܘܡܚ ܒܘܬ ܦܘܠܚܢܐ ܬܙܐ ܕܕܢܝܬܐ ܐܘܡܢ̈ܐ، ܫܡܗ ܝܠܗ ܓܠܓܡܫ the Musical. ܐܕܘܝܢ، ܐܕܝܐ ܡܘܫܡܥ ܠܢ ܥܠ ܕܗܝ ܙܡܪܬܐ ܪܒܐ ܫܦܝܪܬܐ. ܒܥܝܢ ܐܗܐ ܦܪܣܬ ܝܗܒܚ ܠܗ ܗܡ ܩܐ ܕܝܘܟ ܗܡ ܩܐ ܪܒܝ ܝܘܣܦ، ܩܕ ܒܡܘܕܝ ܐܘܪܚܐ ܟܐ ܡܨܝ ܓܫܩܢ̈ܐ ܘܒܢܝ̈ ܐܘܡܬܢ ܣܢܕܝ ܠܗ ܐܗܐ ܫܘܠܘܟܘܢ؟ ܐܠܝܢܝ. ܐܗܐ ܐܝܟ ܕܐܡܝܪܝ ܩܕܡܬܐ، ܡܘܬܒܚ ܥܠ ܚܕ international website، ܩܕ ܡܢ ܟܠ ܓܒܐ ܕܕܘܢܝܐ ܟܐ ܡܨܝ product pre-sale، pre-order ܥܒܕܝ ܠܗ. ܡܢ ܩܕܡܬܐ ܙܒܢܝ ܠܗ CD، ܡܢ ܩܕܡ ܗܘܐ ܦܠܝܛܐ. ܘܐܗܐ CD ܐܚܢܢ ܓܪܘܒܐ ܚܕܪܚ ܠܗ ܕܗܘܐ March ܕܫܢܬܐ ܒܐܬܝܐ ܝܠܗ، ܩܘܪܒܐ ܚܕ ܫܢܬܐ ܥܕܢܐ ܒܝܗ، ܩܕ ܗܕܪܬܐ ܕܐܗܐ. ܐܝ ܟܐ ܡܨܝ ܐܙܠܝ ܓܘ ܐܝ website ܩܕ ܗܡܘܢܢ ܗܘܝܬܘܢ ܡܘܚܙܘܝܐ ܬܡܐ. ܝܠܗ ܥܠ Indiegogo website. ܬܡܐ ܩܕ ܒܪܫܢܐ ܚܙܝ ܠܗ ܐܗܐ project، ܝܠܗ Gilgamesh an Assyrian Musical ܫܡܗ ܝܠܗ. ܘܬܡܐ ܐܝ ܕܡܚܝ click ܥܒܕܝ ܥܠܗ، ܒܕ ܐܙܠܝ ܚܕ link ܝܗܒܠ ܠܗ contribute now. ܬܡܐ ܐܢ ܐܝ ܡܚܝܬܘܢ ܠܗ، ܝܥܢܝ ܕܝܬܘܢ contribute ܥܒܕܬܘܢ ܚܕ ܡܢܕܝ ܠܐ ܝܬܘܢ ܒܫܩܠܐ. ܐܦܢ ܐܢ contribute ܙܘܕܝܬܘܢ، ܐܚܢܢ ܒܫܪܚ ܠܘܟܘܢ، ܣܒܒ ܐܡܝܪܢ، ܐܚܢܢ ܩܐ ܟܠ ܚܕ ܡܢܕܝ ܒܫܪܚ، ܒܕ ܢܣܒܬ ܕcontribute ܥܒܝܕܢܐ. ܐܝܢܐ ܐܝܬ ܠܗ perks ܩܕ ܐܝܟ products ܡܪܚ، ܣܒܒ product، ܠܐ ܝܠܗ ܐܗܐ website ܩܕ product ܙܒܢܬܐ. ܐܝܢܐ ܐܚܢܢ ܡܦܠܘܚܐ ܒܕܐܗܐ ܦܨܠܚ ܐܬܝ ܡܪܢ perks. ܟܐ ܡܨܝ ܫܪܝ ܠܗ perks ܡܢ 5 ܕܘܠܪ̈ܐ ܚܕ thank you ܩܐ ܡܪܚ. ܘܒܪܫ ܠܗ digital download ܒܫܩܠܝ، ܘܓܢܗ CD ܟܐ ܡܨܝ ܫܩܠܝ ܠܗ CD ܘܚܕ ܟܬܒܐ ܩܕ ܒܨܡܘܢܘܟ ܡܢ ܕܐܗܐ ܙܡܪܝܬܐ ܕܐܗܐ CD، ܒܕ ܗܘܐ arrange ܒܝܗ ܩܐ piano ܘvocals، ܚܕ ܣܗܡܐ ܡܢ ܕܐܢܝ ܙܡܪܝܬܐ، ܩܕ ܟܐ ܡܨܝ ܓܘ ܒܝܬܐ ܡܚܝ ܠܗ ܐܢ piano ܒܝܕܥܝܐ ܝܢܐ، ܪܒܐ ܒܚܕ ܦܨܠܐ ܦܫܝܛܐ ܒܟܬܒܚ ܠܗ ܩܕ ܟܠ ܒܫܪܝ ܡܚܝ ܙܡܪܝ ܠܗ، ܓܘ ܡܕܪܣܢ̈ܐ ܙܡܪܝ ܠܗ، ܝܠܦܝ ܒܣ ܕܙܡܪܝܬܐ. ܘܐܝܬ ܠܢ perks ܒܣܝܩܐ ܝܢܐ ܐܚܪܢܐ ܗܘܝܐ ܝܠܗ cast ܚܕ ܐܢܐ ܐܝܬ ܠܢ ܩܕ ܟܠ cast ܒܕ ܗܘܝ ܐܡܙܐ ܒܝܕܘ ܐܢܐ ܙܡܪ̈ܐ. ܘܒܣܝܩܐ ܠܗ ܐܢܐ ܒܕ ܗܘܢ ܟܬܝܒܐ ܚܕ music ܒܐܝܕܐ ܓܢܝ ܒܕ ܗܘܢ ܟܬܝܒܐ ܒܐܝܕܐ. ܘܐܝܬ ܠܢ ܐܗܐ opportunity ܩܐ organizations ܝܢ businesses، ܩܕ ܐܚܪܢܐ ܡܢ 500 ܕܘܠܪ ܘܠܥܠ، ܐܢ ܫܩܠܝ ܠܗ ܗܘ perk. Of course، ܫܡܗ ܒܕ ܐܙܠ ܓܘ CD ܡܬܚ ܠܗ ܫܡܗ as a sponsor، ܐܕܝܐ ܡܘܕܝ level ܕܝܢܐ، ܡܢ 500 ܕܘܠܪ ܗܠ 5000 ܕܘܠܪ. ܘܒܙܐ ܫܡܗ ܒܕ ܗܘܐ ܩܐ ܗܡܫܐ ܓܘ website ܕܝܢ، ܒܚܕ link ܩܐ ܕܗܝ organization ܝܢ business ܩܕ ܐܢܫ̈ܐ visit ܥܒܕܢ ܬܡܐ، ܒܣ ܚܕ advertising ܗܘܝܐ ܝܢ ܚܕ ܐܘܪܚܐ ܗܘܝܐ ܩܕ ܩܐ ܕܐܢܝ ܚܙܝ. ܐܗܐ، ܐܢܝ ܟܠܗ ܐܢܝ ܛܝܡܐ ܕܠܐܟܐ ܐܝܬܢ ܩܐ CD ܝܢܐ exclusively ܩܐ ܕܐܗܐ campaign. ܣܒܒ CD ܝܠܗ ܩܘܪܒܐ 2 ܣܥܬ̈ܐ CD ܝܠܗ ܙܘܕܐ ܡܢ 40 ܕܢ̈ܐ tracks. So، CD ܐܝܕܢ ܦܠܛ ܛܝܡܗ ܒܕ ܗܘܐ ܩܘܪܒܐ 45 ܕܘܠܪ ܝܢ 50 ܕܘܠܪ، ܝܠܗ double CD package ܝܠܗ. ܬܪܝ CD ܝܢܐ ܓܘ ܚܕ package. ܘܐܝܬ ܠܗ ܚܕ ܟܬܒܘܢܐ ܙܐ ܓܘܗ، ܚܕ booklet ܐܝܬ ܠܗ، ܩܕ ܝܠܗ 18 booklet، artworks، ܟܠ ܡܢܕܝ ܓܘܗ. ܩܐ ܒܘܬ ܗܕܐ ܐܕܝܐ ܟܠ ܡܢܕܝ ܝܠܗ، ܐܝܟ ܬܢܢ ܦܠܓܐ ܕܛܝܡܐ. ܐܝܢܐ ܗܘ ܦܠܓܐ ܕܛܝܡܐ ܗܝܘܪ ܠܗ ܩܬܢ ܩܕ ܐܗܐ ܙܪܙܚ ܠܗ. ܘܠܐ ܝܠܗ ܐܚܟܝ ܙܪܙܬܐ، ܐܗܐ sense of community ܗܘܝܐ ܝܠܗ. ܝܥܢܝ ܟܠܘܟܘܢ ܫܪܘܟܬܘܢ، ܐܚܢܢ ܝܘܚ ܟܬܒ̈ܐ ܕܘܙ ܠܗ. ܐܝܢܐ ܐܚܬܘܢ ܙܐ ܐܝܟ ܚܕ ܒܝܬܐ ܕܘܟ ܒܝܗ، ܚܕ ܒܝܬܐ ܒܢܚ، ܟܠ ܚܕ ܚܕ ܡܢܕܝ ܡܝܐ ܝܠܗ. ܐܚܢܢ ܗܘ ܢܩܫܘ ܐܚܢܢ ܓܪܝܫܐ ܝܘܚ. ܐܝܢܐ ܐܚܢܢ ܟܪܦܘܟܘ ܚܕ ܡܢܕܝ ܡܝܐ ܝܠܗ، ܘܐܚܪܢܐ ܐܡܪ ܠܗ ܐܗܐ ܣܡܠܬܐ ܐܢܐ ܡܬܢ ܣܘܩܘܢ ܙܪܙܘܢ ܠܗ. So، ܐܗܐ ܟܠܗ ܐܗܐ ܝܠܗ، ܘܫܪܟܝܬܘܢ ܓܘ ܕܐܗܐ، ܒܫܪܚ ܠܘܟܘܢ email updates، ܒܕ ܗܘܝ ܥܠ ܕܗܝ Indiegogo، ܚܠܛܐ ܠܗ، videos ܩܕ ܡܘ ܥܒܕܚ ܐܕܝܐ ܕܘܟ record ܥܒܕܐ، ܐܕܝܐ ܚܝܫܚ ܐܗܐ session ܐܝܬ ܗܘܐ ܠܢ. ܡܚܒܪܝܬܐ، ܡܚܒܪܝܬܐ ܒܕ ܗܘܝ. ܘܒܛܠܒܐ ܡܢ ܒܢܝ̈ ܐܘܡܬܝ ܩܕ ܐܗܐ project ܣܢܕܝ ܠܗ، ܣܒܒ ܐܗܐ ܠܐ ܝܠܗ ܐܚܟܝ project ܕܝܝ ܘܪܒܝ ܝܘܣܦ، ܘܠܐ ܝܠܗ ܙܐ ܕܝܢ، ܐܗܐ ܝܠܗ ܩܐ ܟܠܗ ܕܘܢܝܐ. ܐܚܢܢ ܒܝܗܒܚ ܐܗܐ ܚܒܪܐ ܡܡܛܝܚ ܠܗ ܩܐ ܟܠܗ ܕܘܢܝܐ. ܩܐ ܒܘܬ ܗܕܐ ܘܡܢܕܝ ܩܕܡܝܐ ܝܠܗ ܐܚܢܢ، ܩܕ ܝܘܚ ܕܡܙܘܦܘܬܡܝܐ، ܐܗܐ ܫܘܠܐ ܓܗ ܐܚܢܢ ܥܒܕܚ ܠܗ. ܘܣܒܒ ܠܐ ܝܢܐ ܥܒܝܕܘ، ܐܚܢܢ ܫܩܠܢ ܐܗܐ ܡܢܕܝ ܪܘܫܢ ܩܕ ܠܒܠܚ ܠܗ ܩܕܡܐ. ܘܚܝܠܐ ܕܐܠܗܐ ܟܠܘܟܘܢ ܣܢܕܝܬܘܢ ܠܗ، ܘܗܪ ܡܢ ܕܐܗܐ ܦܪܣܬ استفادة ܥܒܕܢ ܩܕ ܟܠ ܐܢܫ̈ܐ ܩܕ ܣܢܝ ܠܗܘܢ ܐܗܐ ܫܘܠܐ، ܐܝܬ ܠܝ ܛܥܢܬܐ ܕܡܢܬܐ ܡܢܗ. ܒܣܝܡܐ. ܪܒܝ، ܡܛܝܚ ܥܠ ܚܘܬܡܐ ܕܐܗܐ ܬܦܩܬܢ، ܒܥܝܢ ܒܚܒܪ̈ܢܐ ܕܓܢܘܟ ܫܡܥܚ ܩܡܘ ܚܕܟܡܐ ܐܢܢܩܝܬܐ ܝܠܗ ܡܝܬܝܬܐ ܕܐܗܐ CD ܥܠ ܐܝܬܘܬܐ. ܐܝܟ ܕܡܘܕܝ ܠܗ ܐܕܘܝܢ ܓܘ ܕܐܢܝ ܗܡܙܡܢ̈ܐ ܐܚܪ̈ܝܐ، ܐܚܢܢ ܥܠܡܐ ܕܒܝܬ ܢܗܪܝܢ ܝܘܚ. ܕܘܙ. ܝܥܢܝ ܬܢܚ ܕܡܕܢܚܐ ܡܨܥܝܐ. ܘܗܝ ܟܬܒܬܐ ܩܐ ܓܗܐ ܩܕܡܝܬܐ ܦܠܝܛܬܐ ܝܠܗ ܡܢ ܐܢܫ̈ܐ ܕܥܠܡܐ ܕܒܝܬ ܢܗܪܝܢ. ܗܝ ܗܩܝܬ ܩܕܡܝܬܐ ܩܕ ܦܝܫܬܐ record ܗܘܝܬܐ ܥܠ ܕܐܢܝ ܠܘܚ̈ܐ ܩܕ ܗܘܡܙܡ ܠܢ ܥܠܘܗ، ܗܘܝܬܐ ܝܠܗ ܡܢ ܥܠܡܐ ܕܒܝܬ ܢܗܪܝܢ. ܥܠܡܐ ܕܒܝܬ ܢܗܪܝܢ ܐܝܬ ܠܗ ܠܥܙ̈ܐ ܦܪ̈ܝܫܐ ܦܪ̈ܝܫܐ. ܐܚܢܢ ܒܕܐܗܐ ܠܫܢܐ ܕܐܢܐ ܐܢܬ ܗܡܙܘܡܐ ܝܘܚ، ܫܡܥܢ̈ܐ ܡܘܚܒ̈ܐ ܒܫܡܥܐ ܝܢܐ، ܝܠܗ ܚܕ ܡܢ ܠܥܙ̈ܐ ܕܥܠܡܐ ܕܒܝܬ ܢܗܪܝܢ. ܘܓܠܓܡܫ ܝܠܗ ܚܕ ܡܢ، ܬܢܚ، heroes، ܚܕ ܡܢ ܐܫܝܢ̈ܐ، ܚܕ ܡܢ ܒܒܘ̈ܬܢ ܣܒ̈ܐ، ܒܝܠ ܐܠܗܐ ܒܝܠ ܕܝܢ، ܕܘܙ. ܡܢ ܓܘ ܒܝܬ ܢܗܪܝܢ ܦܠܝܛܐ. ܩܡܘ ܒܚܕ ܡܢ ܕܐܢܝ ܠܥܙ̈ܐ ܐܗܐ ܗܩܝܬ ܠܐ ܦܝܫܐ ܬܝܒܬܐ ܥܠ CD، ܩܕ ܝܠ̈ܐ ܒܢܬܢ ܫܡܥܝ ܠܗ، ܐܘܦ ܐܢܫ̈ܐ ܕܕܘܢܝܐ ܫܡܥܝ ܠܗ، ܒܠܟܐ ܚܕ ܝܘܡܐ Hollywood ܩܕ ܒܫܩܠܐ ܝܠܗ ܦܝܠܡܐ ܕܗܩܝܬ ܕܝܘܢܝ̈ܐ ܡܬܘܝܐ ܝܠܗ ܦܝܠܡܐ ܥܒܕܐ ܝܠܗ، ܒܫܩܠܐ ܠܗ ܐܝܟ ܦܝܠܡܐ ܕܡܫܝܚܐ ܫܩܝܠ ܠܗܘܢ ܥܒܝܕ ܠܗܘܢ ܒܠܫܢܐ ܐܪܡܝܐ. ܬܢܚ ܡܘܕܝ ܠܗܘܢ ܒܠܫܢܐ ܐܣܠܝܐ. ܚܕ ܝܘܡܐ ܒܓܫܩܐ ܕHollywood ܩܝܡ ܠܗ، ܘܚܕ ܫܘܠܐ ܝܠܗ ܗܘܝܐ ܗܙܪ، ܐܝܟ ܕܡܘܕܝ ܠܗ ܡܢܕܪܫ ܡܝܩܪܐ ܐܕܘܝܢ، ܒܟܠܢ، ܠܐ ܐܚܟܝ ܒܕܝܢ ܬܪܝ، ܒܝܢ ܙܡܪ̈ܐ، ܟܠ ܐܘܡܬܐ ܐܬܘܪܝܬܐ، ܟܠ ܐܢܝ ܕܘܟܢ̈ܐ ܫܪܘܟܐ ܝܢܐ ܩܕ ܐܗܐ ܗܩܝܬ ܦܝܫܐ ܢܛܪܬܐ ܥܠ CD. Hollywood ܒܚܙܝܐ ܩܕ ܟܠ ܡܢܕܝ ܦܝܫܐ ܝܠܗ ܗܘܕܪܐ، ܬܘܪܓܡܐ ܐܝܬܢ، characters ܐܝܬܢ، ܝܥܢܝ ܟܠ ܐܢ role، ܙܡܪ̈ܝܬܐ، ܟܠ ܙܡܪ̈ܝܬܐ ܐܝܬܢ، ܩܡܘ ܠܐ ܕܚܠ ܚܕ ܦܝܠܡܐ؟ ܒܚܝܠܐ ܕܐܠܗܐ. ܘܡܢ ܓܘܗ ܒܫܩܠܐ ܒܬ ܦܠܛܐ ܚܕ ܦܝܠܡܐ، ܒܘܬ ܕܐܝܐ ܝܠܗ ܐܢܢܩܝܐ ܩܕ ܒܚܕ ܡܢ ܠܥܙ̈ܐ ܩܕ ܓܘ ܒܝܬ ܢܗܪܝܢ ܐܬܝܐ ܝܠܗ ܠܝܬܘܬܐ ܩܕ ܗܘܐ ܠܥܙܐ ܕܝܢ، ܐܚܢܢ ܒܥܝܚ ܡܬܠܬܐ ܕܚܕ ܡܢ ܣܒܘܢܢ ܩܕ ܝܠܗ ܓܠܓܡܫ، ܡܝܬܚ ܠܗ، ܚܡܚ ܠܗ، ܢܛܪܚ ܠܗ ܥܠ CD. ܒܣܝܡܐ. ܒܣܝܡܐ ܪܒܐ ܪܒܝ ܝܘܣܦ ܒܝܬ ܝܘܣܦ، ܡܝܩܪܐ ܐܕܘܝܢ ܐܠܝܐ، ܓܫܩܢ̈ܐ ܡܘܚܒ̈ܐ ܩܕ ܗܘܝܢܐ ܐܪܚܢ ܐܕܝܘܡ ܝܘܡܐ ܥܠ ܕܐܗܐ ܚܘܪܙܐ. ܐܝܬ ܠܝ ܗܝܒܝ ܐܚܬܘܟܘܢ ܙܐ ܗܘܝܬܘܢ ܣܢܕܢ̈ܐ ܕܐܗܐ ܫܘܠܐ ܕܡܓܕ ܪܒܐ ܫܦܝܪܐ ܘܪܒܐ ܓܢܒܪܐ ܘܪܒܐ ܚܫܝܚܐ ܩܐ ܐܘܡܬܐ ܕܓܢܢ. ܘܒܚܝܠܐ ܕܐܠܗܐ ܗܘܝܬܘܢ ܡܢܬܝܢ̈ܐ، ܘܒܚܝܠܐ ܕܐܠܗܐ ܙܐ ܕܥܪܝܬܘܢ ܥܡܢ ܒܓܠܕܘܬܐ ܘܬܢܝܬܘܢ ܡܘܕܝ ܫܘܠܢ̈ܐ ܐܚܪ̈ܢܐ ܥܒܕܝܬܘܢ، ܘܗܪ ܒܕܗܝ ܥܕܢܐ ܡܛܥܢܝܬ̈ܐ ܡܡܛܝ ܩܬܢ ܒܘܬ ܕܐܗܐ ܦܘܠܚܢܘܟܘܢ. ܓܫܩܢ̈ܐ ܡܘܚܒ̈ܐ، ܚܕܐ ܓܗܐ ܐܚܪܬܐ ܛܥܢܬܐ ܕܡܢܬܐ ܡܢ ܓܒܐ ܕܓܢܝ ܩܐ ܦܪܣ ܚܙܘܐ ܕܐܬܘܪ ܩܕ ܐܗܐ ܥܕܢܐ ܝܗܒܐ ܩܬܢ، ܘܒܚܝܠܐ ܕܐܠܗܐ ܚܙܚ ܠܘܟܘܢ ܓܘ ܕܥܬܝܕ. ܫܒܩܢܘܟܘܢ ܒܫܝܢܐ. ܡܘܚܒܬܝ ܝܡܝ، ܡܘܚܒܬܝ ܝܡܝ، ܚܙܝ ܠܝ ܬܪܝ ܚܠܡ